ܐܚܘܢ̈ܐ ܐܘܡܬܝ ܚܒܝܒ̈ܐ، ܪܒܐ ܒܫܝܢܐ ܫܪܟܬܘܟܘܢ ܥܡܢ ܓܘ ܕܐܗܐ ܚܘܪܙܐ ܚܝܐ ܕܐܕܝܘܡ 8 ܒܝܪܚܐ ܕܐܝܪ ܫܢܬܐ 2020. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܐܢܐ ܝܘܢ ܓܘ ܡܠܟܘܬܐ ܕܣܘܝܕܢ، ܘܥܡܝ ܝܠܗ ܡܝܩܪܬܐ ܓܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܘܐܕܝܘܡ ܐܝܬܠܢ ܬܪܝ ܐܪ̈ܚܐ ܝܩܝܪ̈ܐ، ܐܢܝ ܕܝܠܗܝ ܡܝܩܪܐ ܘܝܠܝܡ ܐܘܣܝܦܘܒ ܡܢ ܡܕܝܢܬܐ ܕܡܘܣܟܘ ܐܪܫܟܝܬܐ ܕܐܬܪܐ ܕܪܘܣܝܐ، ܘܡܝܩܪܐ ܪܘܒܝܢ ܐܠܟܣܢܘܒ ܕܝܠܗ ܒܪܙܘܓܐ ܕܡܝܩܪܬܐ ܓܢܐ ܝܘܚܢܘܒܐ ܐܦ ܗܘ ܡܢ ܡܕܝܢܬܐ ܕܟܪܣܢܕܪ. ܐܕܝܘܡ ܒܬ ܫܩܠܚ ܚܕܟܡܐ ܡܕܥܢܘܬ̈ܐ ܒܘܬ ܓܢܒܪܘܬܐ ܕܐܬܘܪ̈ܝܐ ܓܘ ܦܠܫܐ ܬܒܝܠܝܐ ܬܪܝܢܐ. ܐܚܢܢ ܚܕܐ ܐܘܡܬܐ ܙܥܘܪܬܐ ܡܛܘܠܬܐ ܝܠܗ، ܐܘܡܬܐ ܐܬܘܪܝܬܐ ܡܛܘܠܬܐ ܝܠܗ ܚܕ ܕܘܪܐ ܠܐ ܒܨܘܪܐ ܓܘ ܦܠܫܐ ܬܒܝܠܝܐ ܬܪܝܢܐ. ܗܠܒܬ ܓܘ ܚܘܝܕܐ ܣܘܒܝܬܝܐ ܕܗܘ ܙܒܢܐ، ܐܝܬ ܗܘܐ ܠܢ ܐܬܘܪ̈ܝܐ ܕܫܘܪܟܐ ܝܢܐ ܓܘ ܦܠܫܐ ܘܫܩܝܠܐ ܕܪ̈ܓܐ ܦܪ̈ܝܫܐ ܓܘ ܓܝܣܐ ܕܚܘܝܕܐ ܣܘܒܝܬܝܐ ܕܗܘ ܙܒܢܐ، ܘܐܦ ܐܝܬܠܢ ܓܢܒܪ̈ܐ ܕܝܢܐ ܫܩܝܠܐ ܫܡܐ. ܘܗܠܒܬ ܐܝܬ ܗܘܐ ܠܢ ܐܦ ܓܝܣܐ، ܐܦ ܦܐܫ ܗܘܐ ܩܪܝܐ ܓܝܣܐ ܕܠܘܝ ܐܬܘܪܝܐ، ܕܝܗܘܐ ܓܘ ܐܬܪܐ ܕܥܝܪܩ ܘܦܠܝܫܐ ܝܠܗ ܐܦ ܓܘ ܐܝܪܢ ܘܓܘ ܐܬܪ̈ܘܬܐ ܕܒܪܩܩܐ، ܘܗܠܒܬ ܗܡܙܡܚ ܒܕܐܝܓܗ ܩܕ ܐܦ ܓܘ ܝܘܪܘܦ ܦܠܝܫܐ ܝܢܐ ܢܚܝܬ̈ܐ ܪܩܝܥ̈ܐ ܕܐܬܘܪ̈ܝܐ، ܝܥܢܝ ܐܢܝ paratroops ܐܡܪܝܢܐ، ܓܘ ܐܬܪܐ ܕܐܝܛܠܝܐ، ܓܘ ܐܬܪܐ ܕܐܠܒܢܝܐ ܘܐܬܪܐ ܕGreece. ܗܕܝܐ ܒܬ ܫܒܩܢܘܟܘܢ ܥܡ ܡܝܩܪܬܐ ܓܢܐ ܝܘܚܢܘܒܐ، ܐܦ ܐܝܐ ܕܪܝܐ ܚܕ ܫܠܡܐ ܐܠܘܟܘܢ. ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܓܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ، ܘܕܐܟܝ ܦܘܩܕ ܠܗ ܪܒܝ ܣܡܝܪ، ܐܕܝܘܡ ܒܕܐܗܐ ܝܘܡܐ ܕܝܐ، ܒܢܣܒܬ ܝܘܡܐ ܕܙܟܘܬܐ ܓܘ ܦܠܫܐ ܬܪܝܢܐ ܬܒܝܠܝܐ، ܐܗܐ ܫܢܬܐ ܝܢܐ 75 ܫܢ̈ܐ ܕܝܘܡܐ ܕܙܟܘܬܐ. ܐܚܢܢ ܒܕܐܗܐ ܚܘܪܙܐ ܕܝܠܢܝܐ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ ܠܐܘܚܕܢܐ ܕܟܠ ܐܬܘܪ̈ܝܐ ܕܩܕ ܫܘܪܟܐ ܝܢܐ ܓܘ ܕܐܗܐ ܦܠܫܐ. ܘܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܘܥܠ ܐܪ̈ܚܢ ܡܘܚܒ̈ܐ، ܘܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܡܝܩܪܐ ܪܘܒܝܢ ܘܡܝܩܪܐ ܘܝܠܝܡ ܕܪܝ ܫܠܡܐ ܥܠ ܟܠܘܟܘܢ. ܫܠܡܐ ܠܘܟܘܢ ܚܒܝܒ̈ܐ ܐܬܘܪ̈ܝܐ ܡܘܚܒ̈ܐ، ܐܪ̈ܚܢ ܚܬܘ̈ܬܢ ܘܐܚܘܢܘ̈ܬܢ، ܪܒܐ ܒܚܕܝܐ ܝܘܚ ܘܓܘ ܝܘܡܐ ܓܘ ܕܐܗܐ website ܗܓܝܢܐ ܐܬܘܪܝܐ ܗܡܙܡܚ ܒܘܬ ܕܐܬܘܪ̈ܝܐ ܐܢܝ ܕܩܕ ܗܘܝܐ ܝܢܐ ܓܘ ܦܠܫܐ ܬܪܝܢܐ ܬܒܝܠܝܐ ܘܓܘ 75 ܫܢ̈ܐ ܕܝܘܡܐ ܕܢܨܝܚܘܬܐ، ܘܓܘ ܝܘܡܐ ܐܗܐ ܡܪܥܐ ܐܝܬܢ ܓܘ ܟܠܗ ܕܘܢܝܐ، ܠܐ ܡܨܚ ܦܠܛܚ ܓܘ ܬܪܥܐ، ܠܐ ܡܨܚ ܦܠܛܚ ܥܠ ܦܪܥܐ، ܐܝܢܐ ܡܢ ܒܝܬܐ ܒܥܝܚ ܫܠܡܐ ܕܪܚ ܘܡܚܙܚ ܡܘܕܢܘܬܐ ܕܐܬܘܪ̈ܝܐ ܓܘ ܕܐܗܐ ܦܠܫܐ ܬܪܝܢܐ ܬܒܝܠܝܐ. ܡܝܩܪܐ ܘܝܠܝܡ. ܫܠܡܐ ܠܘܟܘܢ ܡܘܚܒ̈ܐ، ܐܚܘܢܘ̈ܬܢ ܘܚܬܘ̈ܬܢ ܘܢܘܟܪ̈ܝܐ ܩܕ ܗܘ ܠܫܢܐ ܕܝܢ. ܐܚܢܢ ܓܘ ܕܐܗܐ ܦܪܘܓܪܡܐ ܓܪܓ ܡܚܙܚ ܩܕ ܡܘܕܝ ܐܬܘܪ̈ܝܐ ܦܠܝܫܐ ܝܢܐ ܕܪܩܘܒܠ ܕܐܗܐ ܦܫܝܙܡ، ܘܐܢܝ ܐܬܪ̈ܘܬܐ ܦܠܝܫܐ ܝܢܐ ܕܪܩܘܒܠ ܕܐܗܐ ܦܫܝܙܡ ܘܕܝܢܐ ܚܘܝܕܐ ܓܘ ܕܐܗܐ ܓܪܐ. ܘܡܚܡܬܐ ܕܝܢ ܐܫܘܪܝܐ ܩܕ ܐܝܬ ܠܗ ܚܙܘ ܚܣ ܒܫܬܢܐ، ܐܚܢܢ ܓܪܓ ܡܨܚ ܟܠ ܚܘܝܕܢܐ ܐܫܘܪܝܐ ܓܘ ܕܐܗܐ ܦܠܫܐ ܬܪܝܢܐ. ܦܪ̈ܓܢܢ ܡܘܚܒ̈ܐ، ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܠܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܚܘܪܙܢ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܦܪܕܪܝܟ ܕܘܡܢ، ܘܐܕܝܐ ܛܠܒܚ ܡܢ ܡܝܩܪܐ ܦܪܕܪܝܟ ܕܐܟܝ ܒܚܙܝܐ ܐܝܬܠܢ ܚܕ ܫܘܦܐ ܟܕ ܐܕܝܐ ܝܠܗ ܨܘܪܬܐ ܕܩܝܡܬܐ، ܐܗܐ ܩܝܡܬܐ ܝܠܗ ܓܘ ܡܬܐ ܕܐܪܙܢܝ ܒܐܬܪܐ ܕܐܪܡܢܝܐ، ܘܐܚܢܢ ܐܝܬܠܢ ܬܪܝ ܡܬܘ̈ܬܐ ܩܕ ܝܢܐ ܡܘܬ ܬܡܐ ܩܝܡܝܬ̈ܐ ܩܐ ܐܬܘܪ̈ܝܐ ܣܗܕ̈ܐ ܕܦܠܫܐ، ܘܐܕܝܐ ܛܠܒܚ ܡܢ ܡܝܩܪܐ ܝܘܪܘܒܢ ܝܗܒܠܢ ܡܘܕܥܢܘܬܐ ܒܘܬ ܕܐܢܝ ܡܬܘ̈ܬܐ. ܐܗܐ ܡܬܐ ܝܠܗ ܐܪܙܢܝ، ܩܘܪܒܐ ܕ1190 ܫܢ̈ܐ ܩܕܡ ܐܕܝܐ ܐܬܘܪ̈ܝܐ ܡܢ ܐܝܪܢ ܐܬܝܐ ܝܢܐ ܠܐܟܐ، ܫܘܬܐܣܘܢ ܐܗܐ ܡܬܐ، ܚܝܝ ܗܘܘ ܬܘܪܟܝܐ ܚܕܟܐ ܚܕܟܐ، ܡܙܠܘܢ ܐܚܟܝ ܐܬܘܪ̈ܝܐ ܡܢ ܫܒܥܐ ܒܬ̈ܐ ܐܬܐ ܠܗܘܢ ܡܛܝ ܠܗܘܢ ܥܕܢܐ ܕܦܠܫܐ ܗܠ 200 ܒܝܬܘ̈ܬܐ. ܡܢ ܕܐܢܝ 200 ܒܬ̈ܐ ܩܕ ܐܝܬ ܗܘܐ، ܚܫ ܠܗܘܢ ܫܢܬܐ ܕ41 ܥܠ ܦܠܫܐ ܩܘܪܒܐ ܕ250 ܓܢܝ̈ܐ، ܡܢܝܗܝ 78 ܠܐ ܕܥܪܘܢ. ܐܗܐ ܩܝܡܬܐ ܒܚܙܝܐ ܝܬܘܢ ܡܘܬܝܬܐ ܠܗ ܒܥܕܢܐ ܟܘܚܐ ܕܡܬܐ ܝܫܘܥܝܦ ܓܝܘܪܓܝ، ܒܚܙܝܐ ܝܬܘܢ ܡܬܐ ܒܝܬܘ̈ܬܐ ܓܘܪܬܐ ܡܬܐ ܝܠܗ، ܨܦܝܝ ܕܘܟܐ ܝܠܗ، ܐܬܘܪ̈ܝܐ ܦܪܝܫܐ ܗܘܘ ܩܐ ܓܢܝܗܝ ܨܦܝܝ ܕܘܟܐ، ܐܝܢܐ ܗܕܐ ܗܘܐ ܠܗ ܩܕ ܬܠܝܚ ܠܗ Soviet Union، ܟܠ ܣܗܡܐ ܙܘܕܐ ܚܫ ܠܗܘܢ ܓܘ ܪܘܣܝܐ. ܪܒܐ ܡܚܕܝܢܬܐ ܝܠܗ ܩܕ ܐܗܐ ܩܝܡܬܐ ܬܘܪܨܘܢܐ ܬܪܝ ܐܬܘܪ̈ܝܐ، ܐܘܡܢ̈ܐ، ܝܥܢܝ sculptor، ܒܢܝ̈ ܐܪܙܢ ܡܢ ܪܘܣܝܐ، ܩܪܝܐ ܠܗܘܢ، ܡܘܕܥܪܐ ܠܗܘܢ ܒܪܝܐ ܓܘ ܡܬܐ، ܓܢܝܗܝ ܬܘܪܨܘܢܐ ܐܗܐ، ܐܘܦ ܐܢܝ ܐܬܘ̈ܬܐ ܥܠ ܟܐܦܐ ܚܦܝܪ̈ܐ، ܐܢܝ ܕܥܒܝܕܐ ܝܠܗ ܐܬܘܪ̈ܝܐ ܒܢܝ̈ ܡܬܢ، ܐܚܟܝ ܐܬܘܪ̈ܝܐ ܓܢܝܗܝ، ܒܙܘܙ̈ܐ ܓܢܝܗܝ، ܒܚܝܠܐ ܕܓܢܝܗܝ، ܒܐܗܐ ܡܘܕܥܢܘܬܐ ܡܘܬܒܐ ܠܗܘܢ، ܥܒܝܕ ܠܗܘܢ ܩܐ ܡܬܐ، ܦܝܫܠܗ ܩܐ ܐܒܕ ܐܒܕܝܢ. ܐܕܝܘܡ ܝܘܡܐ ܕܐ ܐܢܫ̈ܐ ܦܠܝܛܐ ܝܢܐ ܣܗܡܐ ܙܘܕܐ ܡܢ ܬܡܐ، ܐܢܝ ܩܕ ܦܝܫܐ ܝܢܐ ܚܡܘܝܐ ܝܢܐ ܐܗܐ ܫܡܐ، ܚܡܘܝܐ ܝܢܐ ܡܪܕܘܬܐ، ܐܗܐ ܝܘܡܐ ܓܘ ܡܕܪܫܐ ܝܠ̈ܐ ܙܥܘܪ̈ܐ، ܐܗܐ ܝܘܡܐ ܒܐܬܝܐ ܝܢܐ ܟܣ ܩܝܡܬܐ ܟܠ ܒܢܝ̈ ܡܬܐ، ܕܘܢܐ ܒܚܙܝܐ ܝܬܘܢ ܝܠ̈ܐ ܙܥܘܪ̈ܐ ܕܡܕܪܫܬܐ، ܟܠ ܡܘܕܝ ܙܝܘܚܐ ܝܢܐ ܩܐ ܕܐܗܐ ܝܘܡܐ. ܐܗܐ ܝܘܡܐ ܐܝܩܪܐ ܡܬܒܚ ܩܐ ܕܐܢܝ ܣܗܕ̈ܐ ܩܕ ܕܥܪܘܢ ܡܢ ܦܠܫܐ، ܩܕ ܐܚܢܢ ܚܝܚ ܗܘܐ ܒܪܗܬܘܬܐ، ܒܨܦܝܝ ܝܘܡܢ̈ܐ، ܐܢܝ ܕܒܚ ܠܗܘܢ ܚܝܝܗܝ ܩܐ ܕܝܢ. ܐܚܢܢ ܕܐ ܐܕܝܘܡ ܒܬ ܚܪܚ ܘܠܐ ܝܘܚ ܡܢܫܘܝܐ، ܘܠܐ ܝܠܗ ܡܢܫܘܝܐ ܟܠ ܕܘܢܝܐ، ܟܠ ܕܘܢܝܐ، ܘܐܚܢܢ ܒܥܝܚ ܝܕܥܚ ܩܕ ܐܘܦ ܐܚܢܢ ܘܐܢܝ ܣܗܕ̈ܐ ܕܝܢ ܐܝܬܠܗܘܢ ܐܝܩܪܐ ܩܐ ܕܐܗܐ ܝܘܡܐ، ܩܐ ܕܐܗܐ. ܐܗܐ ܕܐ ܡܬܐ ܕܐܘܪܡܝ ܝܠܗ، ܐܚܟܝ ܓܘ ܕܐܢܝ ܬܪܝ ܡܗܘܝ̈ܐ ܩܕ ܒܚܝܐ ܝܢܐ ܐܬܘܪ̈ܝܐ، ܐܝܬܢ ܩܝܡܝ̈ܐ. ܐܘܦ ܠܐܟܐ ܩܝܡܬܐ ܒܢܝ̈ ܐܘܪܡܝܐ ܒܥܕܢܐ ܕܟܘܚܐ ܝܥܩܘܒܘܦ ܡܘܬܒܘܢܐ ܐܗܐ ܩܝܡܬܐ. ܚܪܬܐ ܡܢ ܕܐܗܐ ܙܥܘܪܬܐ ܡܬܐ ܚܝܫܢܐ 120 ܓܢܝ̈ܐ، 120 ܐܬܘܪ̈ܝܐ ܚܝܫܢܐ ܦܠܫܐ. ܡܢܝܗܝ ܠܐ ܝܢܐ ܕܥܝܪܐ 53، 54. ܐܝܢܐ ܐܗܐ ܡܬܐ ܐܘܦ ܓܘܗ ܚܝܐ ܗܘܐ ܐܘܪܘܣܢܝܐ، ܐܪܡܢܝܐ، ܟܠ ܡܚܕ ܚܘܘܝܐ ܚܝܐ ܝܢܐ ܕܒܚܝܐ ܝܢܐ ܐܕܝܘܡ ܕܐ. ܒܚܙܝܐ ܝܬܘܢ ܡܢܕܪܫ، ܝܠܘܦ̈ܐ ܕܡܕܪܫܬܐ ܕܡܬܐ ܕܐܘܪܡܝܐ ܒܐܬܝܐ ܝܢܐ ܐܗܐ ܝܘܡܐ ܠܕܐܗܐ ܙܘܝܚܐ، ܐܘܦ ܓܘܪ̈ܐ ܐܢܫ̈ܐ ܒܐܬܝܐ ܝܢܐ ܠܐܟܐ. ܚܡܫܐ ܫܢ̈ܐ ܩܕܡ ܐܕܝܐ، ܡܬܐ ܬܘܚܡܢ ܠܗ ܩܕ ܐܢܝ ܩܕ ܕܥܝܪܢܐ ܡܢ ܦܠܫܐ ܚܪܬܐ ܒܝܕ ܐܢܝ ܚܝ̈ܐ ܪܗܬܘܬܐ ܡܘܢܝܚܐ ܝܢܐ، ܐܘܦ ܩܐ ܕܐܢܝ ܡܘܬܒ ܠܗܘܢ ܩܝܡܬܐ ܡܢ ܐܘܪܚܐ ܚܫܬܘܚ ܬܝܡܢܐ ܡܢ ܬܪܝ ܓܒܢ̈ܐ ܕܐܘܪܚܐ، ܘܝܢܐ ܡܘܬܒܢܐ ܬܪܝ ܕܐܢܝ ܩܝܡܝܬ̈ܐ، ܐܘܦ ܫܡܢ̈ܐ ܕܐܢܝ ܡܘܬܒ ܠܗܘܢ. ܒܚܙܝܐ ܝܬܘܢ ܐܢܫ̈ܐ ܓܘܪ̈ܐ، ܙܥܘܪ̈ܐ، ܦܝܫܬܐ ܝܠܗ ܥܕܬ، ܐܗܐ ܝܘܡܐ ܐܬܝ ܡܬܝ ܐܝܩܪܐ. ܒܚܙܝܐ ܝܬܘܢ ܐܢܫ̈ܐ ܟܘ ܣܝܚܘܪܐ ܕܡܝܬܐ ܥܠ ܥܝܢܝܗܝ، ܒܐܬܝܐ ܝܢܐ ܩܐ ܕܐܗܐ ܝܘܡܐ ܫܟܠܐ ܕܐܚܘܢܝܗܝ، ܫܟܠܐ ܕܒܒܝܗܝ ܒܐܝܕܝܗܝ. ܗܝ ܐܗܐ ܠܐ ܝܠܗ ܡܢܫܘܝܐ، ܘܗܕܟܐ ܠܐ ܡܢܫܝ ܠܗ ܝܠ̈ܐ ܙܥܘܪ̈ܐ، ܠܐ ܡܢܫܝ ܠܗ ܢܘܓ̈ܐ. ܐܗܐ ܐܘܪܚܐ ܗܡܫܐ ܒܬ ܗܘܝܐ ܟܣ ܕܐܗܐ ܩܝܡܬܐ ܚܫܬܐ، ܗܘܝ ܒܣܝܡ̈ܐ ܩܕ ܐܗܐ ܥܕܬ ܚܡܘܝܐ ܝܢܐ ܡܢ ܡܕܪܫܐ، ܡܢ ܟܘܚܐ ܕܡܬܐ، ܡܢ ܫܘܬܦܘܝ̈ܐ، ܡܢ ܥܘܡܪܐ، ܝܒܝ ܩܫܐ ܕܝܢܐ ܬܡܐ. ܒܚܙܝܐ ܝܬܘܢ ܥܠܡܐ ܐܘܦ ܐܝܬܠܢ ܐܪܚܐ ܕܗܘܐ ܠܗ ܪܒܝ ܣܡܝܪ، ܐܝ ܫܢܬܐ ܐܪܚܐ ܗܘܐ ܓܘ ܐܘܪܡܝܐ، ܐܬܝܐ ܝܠܗ. ܗܝ، ܘܡܢ ܫܘܪܟܐ ܝܠܗ ܓܘ ܕܐܗܐ ܙܘܝܚܐ. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܒܚܙܝܐ ܝܬܘܢ ܣܘܪ̈ܝܬܐ، ܒܬܪ ܒܪܘܕܐ ܒܚܙܝܬܘܢ ܠܗܘܢ، ܐܗܐ ܝܠܗ ܓܒܪܐ ܫܚܘ ܣܪܚܘܫܒ، ܘܐܝܬ ܗܘܐ ܠܢ ܬܪܝ ܓܒܪ̈ܐ ܕܐܟܝ ܐܡܝܪܗ ܪܒܝ ܣܡܝܪ، ܘܠܕܘ ܕܘܝܕܘܦ. ܟܚܘܐ ܕܒܢܝܐ ܥܠ ܣܕܪܗ، ܘܡܢ ܒܬܪ ܗܕܐ ܐܢ ܫܟܠ̈ܐ ܕܩܕ ܡܛܝ ܝܢܐ ܗܠ ܐܕܝܘܡ ܝܘܡܐ ܠܐܝܕܢ، ܗܕܟܐ ܒܬ ܚܙܝܬܘܢ ܠܗܘܢ ܐܕܝܐ ܓܘ ܕܐܗܐ ܚܘܪܙܐ ܕܝܢ. ܪܒܝ ܣܡܝܪ، ܦܩܕܘܢ. ܩܠܐ، ܪܒܝ ܣܡܝܪ، ܩܠܐ. ܩܠܐ. ܦܩܠܬܐ، ܦܩܠܬܐ. ܡܘܕܟܪܐ ܚܬܐ ܓܢܐ ܩܕ ܐܝܬܠܢ ܬܪܝ ܓܢܒܪ̈ܐ ܕܝܢܐ ܫܩܝܠܐ ܐܝ ܪܘܫܡܐ ܒܘܫ ܥܠܝܐ ܕܓܢܒܪܘܬܐ، ܗܠܒܬ ܕܪ̈ܓܐ ܦܪ̈ܝܫܐ ܕܪܘܫܡܐ ܕܪܒܐ ܐܬܘܪ̈ܝܐ ܡܩܘܒܠܐ ܝܢܐ، ܒܣ ܐܢܝ ܬܪܝ ܦܪ̈ܨܘܦܐ ܡܩܘܒܠܐ ܝܢܐ ܠܗܘ ܪܘܫܡܐ ܒܘܫ ܥܠܝܐ ܕܦܐܫ ܩܪܝܐ ܪܘܫܡܐ ܕܚܘܝܕܐ ܣܘܒܝܬܝܐ. ܗܕܝܐ ܒܬ ܐܙܠܚ ܠܩܕܡܐ، ܒܬ ܛܠܒܢ ܡܢ ܐܚܘܢܐ ܡܝܩܪܐ ܘܝܠܝܡ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܒܘܬ ܟܬܒܐ. ܐܚܘܢܐ ܘܝܠܝܡ ܟܬܝܒܐ ܝܠܗ ܚܕ ܟܬܒܐ ܒܘܬ ܐܬܘܪ̈ܝܐ ܓܘ ܦܠܫܐ ܬܒܝܠܝܐ ܬܪܝܢܐ، ܘܟܬܒܐ ܝܠܗ ܒܡܠܝܘܬܐ ܒܘܬ ܕܐܗܐ ܓܢܒܪܘܬܐ ܘܕܐܢܝ ܦܪ̈ܨܘܦܐ ܕܝܢܐ ܫܘܪܝܟܐ ܓܘ ܦܠܫܐ ܘܐܢܝ ܕܝܢܐ ܩܘܒܠܐ ܪܘܫܡܐ ܦܪ̈ܝܫܐ ܕܓܢܒܪܘܬܐ. ܐܚܘܢܐ ܘܝܠܝܡ، ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܗܐ ܟܬܒܐ ܘܡܘܕܝ ܗܘܐ ܢܝܫܘܟܘܢ ܡܢ ܕܐܗܐ ܟܬܒܐ؟ ܘܐܝܡܢ ܗܘܐ ܛܒܥܐ ܠܘܟܘܢ ܐܝ ܛܒܥܬܐ ܩܕܡܝܬܐ ܕܐܗܐ ܟܬܒܐ، ܐܝ ܡܫܝܬܐ ܗܘܐ؟ ܦܩܕܘܢ. ܢܝܫܐ ܩܕܡܝܐ، ܐܢܐ ܡܢ ܣܘܪܝܬܝ، ܒܓܘܢ ܗܘܐ ܩܡ ܐܫܦܢܢ ܓܘ ܒܝܬܐ ܕܓܢܢ ܗܘܐ ܓܘ ܐܪܡܢܝܐ، ܓܘ ܐܪܙܢܝ. ܢܢܘܢܬܝ ܡܫܟܢܬܐ ܒܟܝ ܗܘܐ. ܪܚܡܐ ܠܗ ܗܘܐ ܥܡ ܕܡܬܐ ܒܪܘܢܗ ܕܐܬܝܢܝ، ܟܘܢ ܠܐ ܝܗܘܐ ܕܝܗ، ܠܐ ܝܗܘܐ ܕܝܪܐ ܡܢ ܦܠܫܐ. ܘܒܕܗܝ ܥܕܢܐ ܥܠܡܐ ܕܝܢ ܐܝܬ ܗܘܐ ܠܗ ܪܝܙ، ܝܥܢܝ ܓܢܒܪ̈ܐ ܓܘ ܡܕܪܣܐ، ܬܦܩܝ ܗܘܘ ܒܝܢ، ܐܚܢܢ ܗܘܚ ܗܘܐ ܐܘܡܬܢܝ̈ܐ، ܚܝܚ ܓܘ ܕܘܬܐ، ܩܕ ܗܘܚ ܗܘܐ ܗܘܢܢ̈ܐ، ܩܪܚ ܗܘܐ، ܫܡܥܚ ܗܘܐ ܠܗ. ܓܢܒܪܐ ܫܚ ܗܘܐ ܐܚܢܢ ܙܥܘܪ̈ܐ ܝܘܚ ܗܘܐ، ܣܪܓܝ ܐܒܪܡܘܒ ܬܡܢ ܫܚ ܗܘܐ ܐܚܢܢ ܣܢܚ ܗܘܐ. ܚܕ ܣܘܕܢܐ ܐܢܫܐ ܗܘܐ، ܚܕ ܒܪܝܟܐ ܐܢܫܐ ܗܘܐ. ܗܝܟ ܠܐ ܚܛܪ ܗܘܐ، ܡܘܕܪܐ ܗܘܐ ܟܚܒܐ ܩܘܒܠܗ. ܡܘܕܪܐ ܩܕ ܦܠܝܚ ܠܗ ܓܣܘܣܐ، ܡܘܕܪܐ، ܪܒܐ ܡܢܕܝܢ̈ܐ ܗܘܝ ܠܗ. ܐܘ ܐܢܐ ܒܙܘ ܩܪܝ ܠܝ ܗܠ ܕܗܕܐ ܡܢܕܝܢ̈ܐ ܡܘܬܚ ܠܝ ܩܕ ܥܠܡܐ ܠܐ ܝܠܗ ܝܕܥܝܐ. ܐܘ ܩܡܬܐ، ܝܠܗ ܗܢ، ܝܥܢܝ، ܩܕ ܒܘܡܒܐ ܚܘܛܪܐ ܒܥܕܝܢܐ ܡܝܢܐ. ܐܘ ܦܘܠܛܢܐ ܡܝܢܐ، ܚܪܬܐ ܟܫܚܢܐ ܩܕ ܪܒܐ ܓܢܒܪ ܠܗ، ܪܘܚܘܢܐ، ܕܝܬܘܢܐ ܓܣܘܣܐ، ܓܢܘܟ ܓܢܘ ܪܒܐ ܦܠܝܚ ܠܗ، то есть ܕܪܩܘܒܠ ܕܦܫܝܙܡ، ܘܩܕ ܡܘܦܩܝ ܠܗ ܓܘܫܪܐ ܩܬܗ ܝܘܒܢܐ ܓܢܒܪܐ. ܐܝܐ ܓܢܒܪܐ ܝܗܒܠܬܗ ܪܒܐ ܚܝܠܢܐ ܡܢܕܝܢ̈ܐ ܥܒܕܬ ܗܘܐ ܩܕ ܗܘܟܡܐ ܝܕܥ ܗܘܐ ܠܗ ܡܢ ܕܐܗܐ ܚܝܠܐ ܩܕ ܚܕ ܡܢܕܝ ܕܫܡܢ ܡܘܩܪܡ ܠܗ. ܗܕܐ ܕܐܘܐ ܓܢܒܪܐ ܕܝܢ ܡܝܩܪܐ ܫܚܘ ܝܗܒܢܐ ܓܢܒܪܘܬܐ. ܘܐܘܐ ܒܐܬܝܐ ܗܘܐ ܗܡܫܐ ܓܘ ܥܠܡܐ ܒܚܒܛܐ ܗܘܐ، ܗܡܙܘܡܐ ܗܘܐ، ܠܐ ܝܗܘܐ ܡܚܙܘܝܐ ܩܕ ܐܘܐ ܗܕܟܐ ܟܚܒܐ. ܐܝܬ ܗܘܐ ܠܢ ܐܚܪܢܐ ܓܢܒܪܐ ܠܕܘ ܫܪܢܫܝܐ. ܐܘ ܡܣܟܢܐ ܡܚܝ ܠܐܟܐ ܓܘ ܡܘܣܟܘ ܗܘܐ، ܐܘܢ ܕܒܠܕܝܒܕܟܘܟܙ ܗܘܐ، ܐܘܢ ܕܓܢܒܪܐ ܗܘܐ. ܐܝ، ܢܘ ܬܘܪܘܐ ܕܓܣܘܣ ܗܘܐ، ܡܦܩܘܝܐ ܗܘܐ ܡܢ ܕܐܢܝ، ܐܢܝ ܕܫܡܢ، ܒܫ ܗܘܐ ܠܫܢܐ ܒܬܦܩܐ ܡܥܝ ܗܘܐ، ܠܫܢܐ ܕܐܢܝ ܦܫܝܣܬ، ܠܫܢܐ ܡܥܝ ܗܘܐ، ܕܐܢܝ ܩܕ ܝܕܥܝ ܗܘܐ ܡܘ ܦܠܢ ܐܝܬܠܗܘܢ ܐܠܡܢܝܐ. ܢܘ ܐܢܐ ܗܘ ܟܬܒܝ ܩܡܘ ܝܚܣܪ ܗܝ ܦܚܠ. ܐܢܐ ܗܘ ܟܬܒܝ ܩܡܘ ܟܬܒܬܝ، ܓܘܫܩ ܠܝ ܚܕ ܙܥܘܪܝܢ، ܦܠܚܢ ܗܘܐ ܓܘ ܡܕܢܚܐ، ܕܪܘܣܝܐ ܗܘܐ. ܐܝܬ ܗܘܐ ܟܬܝܒܐ، ܚܕ ܡܢܕܝ ܠܐ ܝܗܘܐ ܟܬܝܒܐ، ܒܣ ܕܝܢ ܐܫܘܪܝܐ ܓܘ ܦܠܫܐ ܬܪܝ، ܠܐ ܒܣ ܐܝܪܢܝܐ، ܠܐ ܣܘܪܬ ܐܝܪܢ، ܠܐ ܒܣ ܕܝܢ ܗܝܟ ܡܢܕܝ ܠܐ ܝܗܘܐ ܟܬܝܒܐ. ܘܗܝܟ ܓܫܘܩܐ ܗܘܐ، ܠܐ ܝܗܘܐ ܟܬܝܒܐ ܒܣ ܕܝܢ ܗܝܟ ܡܢܕܝ ܕܐܟܝ ܐܫܘܪܝܐ. ܘܐܢܐ ܟܬܝܒܐ ܝܢܐ ܒܣ ܕܝܢ، ܐܝܬ ܗܘܐ ܠܝܒ ܣܪܟܝܣܘܒ، ܩܘܣܛܢܛܝܢ ܦܛܪܘܒܝܟ ܡܬܒܝܝܒ، ܚܕܟܐ ܟܬܝܒܐ، ܚܕ ܐܢܐ ܟܪܟܫܝ ܟܬܒܐ ܣܦܪܝܘ. ܘܡܢ ܕܐܝܐ ܫܩܠܝ ܫܘܪܐ ܠܝ ܒܟܬܒܐ، ܐܘ ܒܣܝܡܐ ܪܘܒܝܢ ܐܠܟܣܢܘܒ، ܐܘ ܒܣܝܡܐ ܪܒܝ ܣܕܘ، ܘܒܪ ܣܕܘ ܣܬܝܦܢ، ܒܝܪܚܘܢ ܐܘ ܟܬܒܐ ܐܢܐ ܫܘܪܐ ܠܝ ܒܟܬܒܐ. ܘܐܝܡܢ ܫܢܬܐ ܗܘܐ ܛܒܥܐ ܗܘܐ ܠܘܟܘܢ ܟܬܒܘܟܘܢ؟ ܫܢܬܝ ܐܢܐ 5 ܫܢ̈ܐ ܩܕܡ ܕܩܒܠ ܠܝ 2015. 2015. ܦܘܠܛ ܠܝ ܐܢܐ ܩܕܡܝܐ ܚܕ ܟܬܒܐ. ܐܡܪܢ ܐܢܐ 60 ܫܢ̈ܐ ܙܘܕܐ ܙܡܘܝܢ ܗܘܐ ܠܝ ܦܠܫܐ ܕܝܗ. ܘܐܡܪ ܡܢܕܪܫ ܒܣܝܡܐ ܪܘܒܝܢ ܐܠܟܣܢܕܪ ܪܒܐ ܚܕܝ ܗܘܝܪ، ܐܘܢ ܐܝܬ ܗܘܐ ܠܗ ܡܢ ܨܕܘ ܝܗܒܠܬܐ ܩܘܪܒܐ ܫܩܠܬܐ ܩܐ ܕܐܢܝ ܦܠܫܐ ܕܝܢ. ܪܒܐ ܡܢܕܝܢ̈ܐ ܪܘܒܝܢ ܐܠܟܣܢܕܪ ܚܕܝ ܣܘܕܪܐ ܠܗ، ܣܬܝܦܢ، ܐܢ ܚܕܟܡܐ ܐܪܟܝܒ، ܓܘ ܐܪܟܝܒ ܪܒܐ ܦܠܚ ܠܗ ܩܕ ܫܩܝܠܐ ܠܗ. ܚܕܝܐ ܝܘܢ ܡܫܘܕܪܘܬܘܢ ܐܨܚܝܬܐ ܡܢ ܕܐܗܐ ܟܬܒܐ ܩܐ ܓܘܪ̈ܢܐ ܕܐܬܪܐ ܕܪܘܣܝܐ، ܡܨܬ ܐܡܪܬ ܩܐ ܡܢܝ ܡܫܘܕܪܐ، ܩܐ ܡܢܝ ܝܬܘܢ ܡܫܘܕܪܐ ܐܗܐ ܟܬܒܐ، ܐܨܚܝܬܐ ܡܢ ܕܐܗܐ ܟܬܒܐ؟ ܡܫܘܕܪܝ ܩܐ ܦܪܙܝܕܢܬ ܕܝܢ، ܦܘܬܝܢ. ܩܘܒܠܝ ܘܪܩܐ ܩܕ ܒܣܡܐ ܓܢܘܟܘܢ ܗܘܝܬܘܢ ܒܣܝܡܐ. ܡܘܬܐ ܠܢ ܓܘ ܡܘܙܝܘܡ ܕܟܢܬܪܘ ܓܘ ܡܘܣܟܘ، ܠܐ ܝܗܘܐ ܒܝܕܥܝܐ ܟܢܐ ܚܕ ܐܫܘܪܝܐ، ܚܕ ܩܦܠܝܫܢܐ، ܚܕ ܓܢܪܠ ܐܝܬܠܗܘܢ، ܚܕ ܓܢܒܪܐ ܐܝܬܠܗܘܢ، ܘܫܘܕܪܢ ܩܐ ܘܙܝܪܐ ܕܟܠ ܓܒܪ̈ܢܐ ܕܪܘܣܝܐ، ܐܘ ܡܝܢܣܬܪ иностранных дел. ܠܐܒܪܘܦ. ܘܙܝܪܐ ܕ، ܠܐܒܪܘܦ. ܗܐ. ܒܪܝܘܬܐ. ܘܙܝܪܐ ܕܒܪܝܘܬܐ. ܗܐ. ܐܚܬܐ ܩܐ ܡܒܘܫܢܐ ܕܚܘܫܘܢ، ܪܘܣܝܐ ܣܒܒ ܫܘܕܪܐ ܠܢ ܘܟܠ ܩܘܒܠܢ ܘܪܩܐ ܗܘܝܬܘܢ ܒܣܝܡܐ ܘܨܦܝܝ ܗܘܐ ܩܕ ܝܕܥ ܠܢ ܐܫܘܪܝܐ ܚܘܕܪܐ ܦܠܝܫܢܐ ܓܘ ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܡܝܩܪܬܐ ܓܢܐ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ، ܕܐܟܝ ܕܦܘܩܕ ܠܗ ܡܝܩܪܐ ܘܝܠܝܡ، ܒܢܝ̈ ܐܘܡܬܐ ܕܝܢ، ܫܪ̈ܝܟܢܐ ܓܘ ܕܐܗܐ ܦܠܫܐ ܡܘܚܙܝܐ ܝܢܐ ܪܒܐ ܓܢܒܪܘܬܐ، ܘܐܡܝܪܢ ܡܘܕܟܪܐ ܠܢ ܬܪܝ ܫܡܢ̈ܐ ܕܡܝܩܪܐ ܫܚܘ ܣܪܚܘܫܘܦ ܘܐܠܗܐ ܡܢܚ ܠܗ ܘܠܕܘ ܕܘܝܕܘܦ. ܐܢܐ ܒܥܝܢ ܝܗܒܢ ܚܕܟܡܐ ܛܘܦܣ̈ܐ ܒܘܬ ܓܢܒܪܘܬܐ ܕܐܢܝ ܒܢܝ̈ ܐܘܡܬܐ ܕܝܢ. ܩܐ ܛܘܦܣܐ ܡܝܩܪܐ ܫܚܘ ܣܪܚܘܫܘܦ، ܐܘܦ ܕܝܗܘܐ ܚܠܘ ܕܒܒܝ، ܐܚܢܢ ܟܐ ܬܢܚ ܗܘܐ ܠܗ ܚܠܘ ܫܚܘ، ܘܐܢܐ ܒܬܟܪܗ ܝܘܢ ܪܒܐ ܨܦܝܝ، ܐܢܐ 18 ܫܢ̈ܐ ܝܗܘܐ ܐܝܡܢ ܕܐܘܦ ܡܘܢܝܚ ܠܗ، ܘܪܒܐ ܩܘܪܒܐ ܝܘܚ ܗܘܐ ܡܘܕܠܐ، ܪܒܐ ܟܐ ܐܙܠܝ ܗܘܐ ܟܐ ܐܬܝ ܗܘܐ ܒܝܬܐ ܕܝܢ، ܘܐܝܬ ܐܢܐ ܫܡܥܝܬܘܢ ܡܢܝܗܝ، ܡܢ ܒܒܝ، ܡܢ ܚܠܘ، ܟܪܝܐܝܬ ܗܩܝܢ ܩܬܘܟܘܢ. ܥܕܢܐ ܕܚܘܬܡܐ ܕܦܠܫܐ، ܚܠܘ ܘܬܪܝ ܦܪ̈ܨܘܦܐ ܥܡܗ ܗܘܝܐ ܝܢܐ ܓܘ ܚܕ ܡܬܐ ܐܝܟܐ ܕܝܗܘܐ ܓܝܣܐ ܕܐܠܡܢܝܐ، ܓܝܣܐ ܕܦܫܝܣܬ، ܘܬܡܐ ܐܢܝ ܬܠܬܐ ܚܒܪ̈ܘܬܐ ܡܘܕܠܐ ܓܢܝܒܘ ܝܢܐ ܓܢܪܠ ܕܐܠܡܢܝܐ. ܘܕܒܝܩܘ ܝܢܐ ܝܚܣܪ، ܓܢܝܒܘ ܝܢܐ ܗܪ ܡܢ ܕܗܘ ܒܝܬܐ ܕܐܝܟܐ ܕܦܝܫܐ ܝܗܘܐ. ܘܕܒܝܩܘ ܝܢܐ ܝܚܣܪ ܘܬܪܝ ܬܠܬܐ ܝܘܡܢ̈ܐ ܗܘܝܐ ܝܢܐ ܒܪܫܐ ܩܕ ܗܠ ܕܗܝ ܥܕܢܐ ܕܡܛܝ ܟܣ ܓܝܣܐ ܕܓܢܝܗܝ، ܩܕ ܠܐ ܒܠܝ ܡܡܛܝ ܠܗ ܗܘ ܝܚܣܪ ܬܡܐ. ܘܐܗܐ ܓܢܪܠ ܗܪ ܗܘܝܐ ܝܠܗ ܓܢܗ ܡܚܝܐ ܥܠ ܐܪܥܐ، ܠܐ ܝܠܗ ܗܘܝܐ ܒܪܚܫܐ، ܦܩܠܗ ܓܢܗ ܩܕ ܡܚܝ ܠܗ، ܣܒܒ ܐܘܦ ܪܒܐ ܨܦܝܝ ܝܕܥ ܗܘܐ ܩܕ ܝܠܗ ܝܚܣܪ ܘܩܕ ܩܬܗ ܒܝܗܒܝ ܒܘܩܪܐ، ܘܐܘܦ ܝܠܗ ܓܢܪܠ ܕܪܓܗ ܝܠܗ ܥܠܝܐ. ܐܘܦ ܗܕܐ ܥܒܕܐ ܗܘܐ ܩܕ ܡܚܝ ܠܗ، ܠܐ ܒܠܝ ܠܗ. ܐܝܢܐ ܚܠܘ ܘܚܒܪ̈ܘܬܗ ܪܒܐ ܨܦܝܝ ܝܕܥ ܗܘܐ ܩܕ ܐܗܐ ܝܚܣܪ ܝܠܗ ܪܒܐ ܛܝܡܢܐ ܘܠܙܡ ܡܡܛܝ ܠܗ ܥܠ ܫܘܦܐ ܕܓܢܝܗܝ ܣܓ ܣܠܡܬ. ܘܚܠܘ ܥܠ ܚܨܗ ܒܛܥܢܐ ܗܘܐ ܐܗܐ ܐܠܡܢܝܐ، ܓܢܝܗܝ ܕܒܓܝܪ̈ܐ ܟܦܝܢ̈ܐ ܗܝ ܥܕܢܐ، ܘܥܠ ܚܨܗ ܗܕܟܐ ܒܛܥܢܐ ܘܠܒܘܠܐ ܗܘܐ. ܬܪܝ ܬܠܬܐ ܝܘܡܢ̈ܐ ܗܘܝܐ ܝܢܐ ܒܪܫܐ ܐܘܪܚܐ. ܘܗܠ ܕܗܝ ܥܕܢܐ ܕܩܕ ܡܛܝܐ ܝܢܐ ܦܘܪܚܐ ܐܚܪܢܐ ܗܘܝܐ ܝܢܐ ܡܢܝܘܚܐ، ܓܝܓܪܐ ܒܓܪܫܐ، ܘܐܘ ܐܠܡܢܝܐ ܡܢ ܚܠܘ ܠܐ ܝܘܢ ܒܝܕܥܝܐ ܕܐܟܝ ܦܘܪܡܝܐ ܝܢܐ ܐܘܕܠܐ، ܐܡܝܪܐ ܠܗ ܩܕ ܒܘܩܪܐ ܠܗ ܩܕ ܐܢܬ ܠܐ ܝܘܬ ܐܘܪܘܣܢܝܐ، ܥܠ ܡܢܝ ܒܕܡܝܐ ܝܘܬ، ܐܢܬ ܡܢܝ ܝܘܬ؟ ܘܚܠܘ ܐܡܝܪܐ ܠܗ ܗܘ ܚܕ ܚܒܪܐ، ܐܡܝܪܐ ܠܗ Assyrian. ܐܚܟܝ ܐܝܐ ܦܘܪܡܝܐ ܝܢܐ، ܒܝܕ ܐܗܐ ܡܢܕܝ ܦܘܪܡܝܐ ܝܢܐ ܐܘܕܠܐ. ܘܐܝܡܢ ܕܩܕ ܡܛܝܐ ܝܢܐ ܥܠ ܫܘܦܐ ܕܓܢܝܗܝ، ܐܘ ܐܠܡܢܝܐ ܐܡܝܪܐ ܠܗ، ܩܪܝܡܘܢ ܠܓܘܪܐ ܕܝܘܟܘܢ، ܐܢܐ ܐܝܬܠܝ ܚܕ ܡܢܕܝ ܩܕ ܒܥܝܢ ܐܡܪܢ ܩܬܗ. ܘܐܡܝܪܐ ܝܠܗ ܗܘ ܬܪܓܡܢܐ، ܐܡܝܪܐ ܝܠܗ، ܦܩܕܘܢ ܬܢܝܡܘܢ ܡܘܕܝ ܒܥܝܐ ܝܬܘܢ، ܐܡܝܪܐ ܝܠܗ ܐܗܐ Assyrian ܓܢܒܪܐ ܚܫܝܚܐ ܝܠܗ ܥܠ ܕܗܘ ܪܘܫܡܐ ܟܡ ܥܠܝܐ ܕܐܬܪܐ ܕܝܘܟܘܢ. ܘܓܒܘܬܘܟܘܢ ܝܠܗ ܝܗܒܝܬܘܢ ܠܗ ܗܘ ܪܘܫܡܐ ܟܡ ܥܠܝܐ ܩܐ ܕܐܗܐ Assyrian ܓܢܒܪܐ. ܘܡܢ ܕܐܗܐ ܙܘܕܐ ܐܢܐ ܡܢܕܝ ܩܬܘܟܘܢ ܠܐ ܐܡܪܢ، ܡܨܝܬܘܢ ܡܚܝܬܘܢ ܠܝ. ܘܐܗܐ ܡܢܕܝ ܚܠܘ ܠܐ ܝܗܘܐ ܗܘܟܝܘ ܩܬܢ، ܐܘܢ ܗܡܫܐ ܟܢܚܦ ܗܘܐ، ܠܐ ܬܢܝ ܗܘܐ، ܠܐ ܗܡܙܡ ܗܘܐ ܒܘܬ ܦܠܫܐ. ܐܗܐ ܡܢܕܝ ܗܘܟܝܘ ܠܗ ܗܘ ܚܒܪܘ ܩܕ ܐܢܝ ܡܘܕܝ ܝܠܗ ܗܘܝܐ ܝܢܐ، ܐܗܐ ܫܘܠܐ ܡܘܕܝ ܝܠܗ ܥܒܝܕܘ ܝܢܐ، ܐܘܦ ܗܘܟܝܘ ܠܗ. ܘܗܕܟܐ ܚܕܟܡܐ ܛܘܦܣ̈ܐ ܐܝܬܠܢ ܪܒܐ ܫܦܝܪ̈ܐ ܠܡܕܐ ܡܝܩܪܐ ܪܘܒܝܢ، ܡܝܩܪܐ ܘܝܠܝܡ، ܡܘܕܝ ܛܘܦܣ̈ܐ ܡܨܝܬܘܢ ܗܩܝܬܘܢ ܒܘܬ ܓܢܒܪܘܬܐ ܕܒܢܝ̈ ܐܘܡܬܐ ܕܝܢ ܩܕ ܡܘܚܙܝܘܢܐ ܓܘ ܕܐܗܐ ܦܠܫܐ. ܡܝܩܪܐ ܘܝܠܝܡ. ܦܩܕܢܘܟ. ܐܢܐ ܒܥܝܢ ܬܢܢ ܬܪܝ، ܒܣ ܬܪܝ ܐܢܫ̈ܐ. ܚܕ ܐܢܫܐ ܣܘܪܝܝܐ ܕܝܢ، ܐܬܘܪܝܐ ܝܠܗ ܓܫܘܣܐ. ܐܝܕܐ ܩܕ ܐܡܪܢ ܒܘܡܒܐ، grenade. ܪܦܘܝܘ ܝܢܐ ܥܠ ܕܗܝ ܩܕ group ܕܐܢܝ ܩܕ ܦܩܥ. ܗܘ ܒܢܕܝ ܝܠܗ ܒܕܒܩܐ ܝܠܗ، ܪܦܘܝܘ ܝܠܗ ܒܪܝܐ. ܐܠܡܢܝܐ ܡܦܩܘܝܐ ܝܠܗ ܟܠ ܚܒܪ̈ܘܬܗ ܕܝܗ ܒܬܪܝ ܣܓ ܦܝܫܐ. ܣܓ ܒܣܝܡ ܦܝܫܐ. ܒܕܪܢܐ ܠܢ. ܚܕ ܐܢܫܐ ܒܥܝܢ ܬܢܝܢ ܒܟܬܐ. ܐܕܠܘ، ܝܒܓܢܝܐ ܕܢܝܠܘܒܢܐ. ܐܝܬ ܠܗ ܕܘܟܬܘܪ. ܥܒܝܕܬܐ ܝܠܗ ܓܘ ܘܝܢܐ، ܐܘܣܬܪܝܐ، ܓܘ ܡܬܚܐ ܕ6 ܝܪ̈ܚܐ، 2231 operation، ܝܥܢܝ ܐܣܟܪ ܩܕ ܥܒܝܕ ܠܗ ܕܘܪܒܢܬܐ ܩܬܝܗܝ. ܗܕܟܐ ܡܢܕܝ ܠܝܬ، phénomène ܕܐܟܝ ܐܡܪܐ ܠܫܢܐ ܕܝܢ. ܒܢܝ̈ ܡܬܝܢ ܐܚܪܢܐ ܒܝܢܐ ܓܢܒܪܐ، ܬܢܐ ܐܚܢܢ ܬܘܢܝ ܠܢ ܓܢܒܪܐ ܠܐ ܝܠܗ، ܐܡܢ، ܩܕ ܒܘܡܒܐ ܡܚܝܐ ܝܢܐ ܒܝܬܐ ܒܫܛܦ، ܓܘܪܬܐ ܐܝܟܐ ܦܝܫܐ ܠܗ ܫܘܪܢܐ ܕܝܢ، ܒܢܝ̈، ܝܥܢܝ ܓܢܪܠ، ܐܘܪܘܦܐ ܟܠܗ ܪܝܩܐ ܝܢܐ، ܣܘܪܝܐ ܕܝܢ، ܗܢܐ، ܕܐܬܘ ܐܕܝ ܬܓܒܪܢܬܐ ܕܡܕܪܣܐ ܕܝܢ ܝܠܗ، ܥܒܪ ܠܗ ܦܠܘܛܐ ܝܠܗ ܒܝܕܩ، ܫܘܢ ܣܓܐ ܒܝܕܩ، ܐܣܟܪ، ܦܩܕ ܠܗ، ܐܣܟܪܘܬܐ ܐܝܢ ܒܪܒܘܙܘ ܝܢܐ. ܐܝ ܚܪܬܐ ܡܫܘܚ ܡܢ ܕܐܝܢ ܥܒܪ ܠܗ ܦܠܘܛܐ ܝܠܗ ܘܪܩܐ ܩܝܡܢܐ ܠܙܡ. ܪܒܐ ܪܒܐ ܓܢܒܪܘܬܐ ܕܝܢ. ܐܢܐ، ܚܕ ܐܢܐ، ܐܢܫܐ ܓܘ ܢܘܒܪܘܣܝܣܟ ܐܝܟܐ، ܡܕܪܣ ܣܘܪܝܐ ܕܝܢ، ܒܚܕ ܒܢܘܫܗ، port ܕܡܝ̈ܐ ܕܢܘܒܪܘܣܝܣܟ ܟܪܣܢܕܪ، ܛܘܡܝܘ ܠܗ ܚܕ ܒܢܘܫܗ. ܐܩܠܘ ܕܗܘܝܬ ܠܗ ܕܘܪܒܢܬܐ، ܐܫܬܐ ܝܘܡܢ̈ܐ ܒܚܕ ܐܘܬܘܡܛ، ܒܚܪܬܐ مسنة ܬܢܘܝܘ ܝܢܐ. ܚܡܫܐ مسنة ܝܠܗ ܡܚܝܐ ܡܢ فاشيست. ܗܐ ܐܝܕܢ ܚܪܬܐ ܐܬܝܬܢܐ ܩܘܫܘܢܐ ܕܪܘܣܝܐ ܩܕ ܕܝܢ ܐܬܝܬ ܠܗ، ܐܘܢ ܗܘܐ ܠܗ ܕܓܡܘܬܢܐ ܡܢܕܝ ܚܠܦܐ ܠܐ ܝܠܗ ܒܝܫ ܦܝܠܗ ܟܦܝܢܐ ܕܓܡܘܬܢܐ ܫܩܝܠܐ ܠܒܠ. ܗܕܟܐ، ܐܝܬܢ ܪܒܐ ܡܢܕܝܢ̈ܐ، ܠܐ ܡܨܚ ܥܕܢܐ ܠܝܬܢ، ܟܡ ܡܨܚ ܒܫܒܝܐ ܗܩܐ. ܒܣܝܡܐ ܪܒܐ. ܦܪܓܢܢ ܡܘܚܒ̈ܐ، ܠܐܟܐ ܚܕ ܡܢܕܝ ܐܚܟܝ ܒܥܝܢ ܡܙܝܕܢ، ܐܢ ܒܠܐ ܡܣܡܝܬܘܢ ܐܢܝ ܨܘܪ̈ܝܬܐ ܕܩܕ ܒܚܙܝܐ ܝܬܘܢ ܒܚܕ ܦܡܝܠܝܐ، ܐܝܢܐ ܚܕܟܡܐ ܦܪ̈ܨܘܦܐ ܡܢ ܟܠ ܒܝܬܘܝܬܐ، ܚܡܫܐ، ܐܫܬܐ، ܟܡ ܒܨܘܪܐ ܬܠܬܐ ܐܚܘܢܘ̈ܬܐ، ܒܒܐ ܘܝܠܐ، ܗܘܝܐ ܝܢܐ ܚܝܫܐ ܦܠܫܐ، ܩܐ ܛܘܦܣܐ ܡܢ ܒܝܬܘܝܬܐ ܕܒܐܠܟܣܢܘܦ، ܚܡܫܐ ܝܢܐ، ܐܫܬܐ ܝܢܐ، ܫܒܥܐ. ܒܝܬܘܝܬܐ ܕܒܡܘܫܘܠܘܦ ܡܢ ܡܬܝܢܝ 13. ܒܝܬܘܝܬܐ ܕܒܣܪܚܘܫܘܦ ܕܚܠܘ ܫܚܘ، ܫܒܥܐ ܚܝܫܐ ܝܢܐ، ܬܪܝ ܠܐ ܝܢܐ ܕܝܪܐ. ܕܝܢ ܕܣܒܘܢܝ، ܡܢ ܐܪܒܥܐ ܐܚܘܢܘ̈ܬܐ ܬܠܬܐ ܫܘܪܟ ܝܢܐ ܓܘ ܦܠܫܐ، ܣܚ ܣܠܡܬ ܟܠܗ ܕܝܪܐ ܝܢܐ ܡܢ ܦܠܫܐ، ܘܚܕ ܐܢܕܐ ܓܢܒܪܘܬܐ ܐܘܦ ܣܒܘܢܝ ܡܘܚܙܝܐ ܝܠܗ ܐܘܦ ܐܢ ܐܚܪ̈ܢܐ. ܠܐ ܡܨܚ ܓܘ ܕܐܗܐ ܚܘܪܙܐ ܕܝܢ ܫܡܢ̈ܐ ܕܟܠܗ ܡܕܟܪܚ ܠܗܘܢ، ܪܒܐ ܪܒܐ ܝܢܐ. ܦܩܕܘܢ ܪܒܝ ܣܡܝܪ. ܡܝܩܪܐ ܘܝܠܝܡ، ܡܕܟܪܘܟܘܢ ܩܕ ܛܒܥܬܐ ܩܕܡܝܬܐ ܕܟܬܒܘܟܘܢ ܝܩܝܪܐ ܝܗܘܐ ܡܢ ܩܕܡ ܚܡܫܐ ܫܢ̈ܐ. ܘܚܕܝܐ ܝܘܢ ܩܕ ܗܠܐ ܦܠܚܐ ܝܬܘܢ ܒܗܘ ܟܬܒܐ، ܗܡܫܐ ܒܐܬܝܐ ܝܢܐ ܡܢܕܝܢ̈ܐ ܚܕܬ̈ܐ، ܡܕܥܢܘܬ̈ܐ ܚܕܬ̈ܐ، ܡܫܟܘܚܐ ܝܬܘܢ ܓܘ ܐܪܫܝܦ ܘܐܝܬ ܐܢܫ̈ܐ ܕܡܫܕܘܪܐ ܝܢܐ ܡܢܕܝܢ̈ܐ ܕܐܝܬ ܗܘܐ ܦܝܫܐ ܟܣܠܝܗܝ ܡܢ ܐܒܗ̈ܝ ܕܗܘܝ ܫܘܪܟܐ ܓܘ ܦܠܫܐ. ܐܝܡܢ ܒܬ ܦܠܛܐ ܝܐ ܛܒܥܬܐ ܬܪܝܢܬܐ ܕܐܗܐ ܟܬܒܘܟܘܢ؟ ܐܝܬܠܘܟܘܢ ܚܕ ܥܕܢܐ ܕܬܘܚܡܢܘܬܘܢ ܩܕ ܐܝ ܛܒܥܬܐ ܬܪܝ ܦܠܛܐ ܕܐܗܐ ܟܬܒܐ؟ ܬܘܚܡܢ ܗܘܐ ܐܕܝܐ 75 ܫܢ̈ܐ ܐܢ ܠܐ ܦܠܛ. ܡܥܡܪܐ ܗܘܝܠܗ، ܠܐ ܒܘܫ ܠܢ ܦܠܛܐ. ܣܘܩ ܡܢ ܕܐܗܐ ܟܬܒܝ 500 ܓܢܝܐ ܐܚܪܢܐ ܡܘܬܒܐ، ܦܠܝܫܢܐ، ܣܘܩ ܡܢ ܕܐܗܐ ܟܬܒܝ ܩܕ ܓܘܗ 1700 ܓܢܝܐ، 500 ܐܚܪܢܐ ܡܘܬܒܐ ܩܕ ܦܠܝܫܢܐ. ܐܝܬ ܐܢܫ̈ܐ ܫܕܘܪܝܢܐ ܡܪܐ ܐܢܐ ܦܠܚܢܚ ܡܢ أرشيف. ܐܢܐ ܦܠܚܢܚ ܡܢ أرشيف ܕܪܘܣܝܐ، ܕܐܪܡܢܝܐ، ܐܝܬܢ أرشيف ܓܘ Прибалтика ܝܢܐ، ܓܘ ܐܠܡܢܝܐ ܝܢܐ، ܡܢ ܕܐܢܝ ܦܠܚܢܐ ܩܕ ܫܕܘܪܝܢܐ. ܘܡܢܕܪܫ ܗܘܝ ܒܣܝܡܐ ܐܢܫ̈ܐ، ܪܘܒܝܢ ܓܢܝܐ، ܦܐܘܠ ܩܪܝܘܣܟܝ، ܐܢܝ ܒܚܘܪ̈ܐ ܒܝܕܥܝܐ ܡܛܘܝܢܐ، ܐܬܝ ܫܕܘܪܢܐ، ܘܐܗܐ program ܩܕ ܐܝܬܢ، ܘܝܐ ܒܣܝܡܬܐ ܓܢܐ، ܕܐܝܐ ܒܘܫ ܪܒܐ ܒܣܬܘܢܐ، ܫܕܘܪܢܐ، ܒܚܘܪ̈ܐ، ܡܛܘܝܢܐ ܡܘܕ ܡܘܠܕ. ܘܓܢ ܬܢܝܢܐ ܓܘ ܕܐܗܐ ܟܬܒܐ ܬܪܝ، ܘܐܢܐ ܡܚܙܝܢܐ ܩܕ ܐܫܘܪ̈ܝܐ ܡܘܕ ܓܢܒܪܘܬܐ ܪܒܐ ܥܒܝܕܐ ܝܢܐ، ܣܒܒ ܩܕܡܝܐ ܐܡ ܪܒܐ ܪܒܐ ܓܠܕܐ ܟܬܒ ܠܢ، ܪܒܐ ܡܢܕܝܢ̈ܐ ܠܐ ܟܬܝܒܐ ܝܢܐ. ܐܡܪܢ، ܩܘܒܠ ܠܢ ܬܢܚ، ܐܢܐ ܬܦܝܩ ܠܝ ܒܚܕ ܐܢܫܐ ܚܝܠܢܐ جاسوس ܪܘܣܝܐ ܓܘ ܬܗܪܢ، ܐܪܡܢܝܐ، ܐܘ ܩܕ ܝܗܒܠ ܩܕ ܐܫܘܪ̈ܝܐ ܪܒܐ ܚܝܠܐ ܝܢܐ، ܪܒܐ ܦܠܝܫܢܐ، ܪܒܐ ܚܝܫܢܐ ܕܪܩܘܒܠ ܕفاشيزم. ܐܢܝ ܩܕ ܬܗܪܢ 73، 43 ܗܘܐ ܠܗ، ܐܫܘܪ̈ܝܐ ܕܝܢ ܡܢ ܕܗܘ ܐܪܡܢܝܐ ܘܪܬܢܝܐ، ܠܐ ܫܒܝܩ ܠܗܘܢ، ܩܕ ܗܘܐ ܩܛܝܠܐ ܒجاسوس ܐܠܡܢܝܐ، ܪܘܙܘܠܬ ܟܪܟܝܠ، ܚܕ ܣܛܠܝܢ. ܚܕ group ܫܘܝܪܐ ܪܒܐ ܚܝܠܢܬܐ ܒܝܬ ܓܘ ܐܝܪܢ ܩܕ ܐܗܐ ܫܘܠܐ ܠܐ ܝܢܐ ܫܒܝܩܐ ܥܒܝܢܝ. ܡܘܕܒܝܩܐ ܝܢܐ ܐܢ جاسوس ܩܕ ܡܦܩܝ ܗܘܐ ܠܗܘܢ ܐܢ ܦܠܛ ܓܒܪܢܐ ܐܬܪ̈ܘܬܐ. ܘܚܪܬܐ ܨܦܝܝ ܚܙܝܬܘܢ ܪܒܐ ܨܦܝܝ ܟܬܒܐ. ܘܐܗܐ ܟܬܒܐ ܛܒܥܬܐ ܩܕܡܝܬܐ ܘܐܦ ܬܪܝ ܗܠܒܬ ܝܠܗ ܒܠܫܢܐ ܐܘܪܣܢܝܐ. ܐܝܬ ܬܚܡܢܬܐ ܡܢܕܝ ܩܕ ܐܗܐ ܟܬܒܐ ܦܐܫ ܬܘܪܓܡܐ ܠܠܫܢ̈ܐ ܦܪ̈ܝܫܐ ܐܝܟ ܕܐܢܓܠܝܫܝܐ؟ ܐܝܬ ܬܚܡܢܬܐ، ܡܢ ܐܚܢܢ ܚܕ ܒܚܡܠܚ ܓܡܥܚ، ܚܙܝܬܘܢ، ܐܢܝ ܫܟܠ̈ܐ، ܐܕܝܐ ܪܘܒܝܢ ܐܡܪܐ، 200 ܩܕܡܬܐ ܩܘܒܠܝ ܚܕܟܡܐ ܕܐܢܝ ܫܟܠ̈ܐ ܩܕ ܡܬܝ ܠܗܘܢ. ܥܠܡܐ ܕܝܢ ܚܕ ܒܪܫܐ ܝܠܗ، ܘܐܕܝܐ ܪܒܐ ܬܬܘܢ ܠܗ، ܡܫܟܚܬ ܟܠܗ، ܟܠ ܚܕ ܡܢ ܦܡܝܠ ܘܕܪܢܐ ܠܗ، ܚܕ ܡܢ ܓܘܪܓܐ ܠܗ، ܚܕ ܡܢ ܐܝܬܢ ܠܗ. ܬܢܚ ܐܝܬ ܗܘܐ ܛܝܪܐ، ܛܝܪܢܐ، ܛܝܪܐ، ܝܥܢܝ ܗܢܐ. ܐܝܬ سانت بطرسبرغ. ܛܝܪܐ. ܚܕ ܡܢ ܦܡܝܠ ܣܪܚܘܫ. ܚܕ ܡܢ ܡܟܬܘܒ ܠܗ ܝܘܢܝܐ، ܚܕ ܡܢ ܡܟܬܘܒ ܠܗ ܐܪܡܢܝܐ، ܦܝܫܚ ܠܝ ܒܒܝ ܐܫܘܪܝܐ. ܟܠ ܕܐ ܛܝܪܐ ܛܝܪܢܐ. ܐܢܐ ܓܘ ܡܕܝܢ ܙܢܐ ܩܕ ܐܡܪ ܐܝܬܢ ܬܠܬܐ ܫܒܥܐ ܐܚܘܢܘ̈ܬܐ، ܗܪ ܡܕܝܢ، ܟܠ ܒܝܕܥܝܐ ܣܘܪܢܐ، ܡܟܬܘܒ ܝܢܐ، ܟܬܝܒ ܝܢܐ ܡܘܫܠܘ ܦܝܪܐ، ܗܢ ܠܗ ܣܝܪܝܐ، ܡܘܫܠܘ ܐܪܡܢܝܐ ܝܠܗ، ܐܝܟ ܐܝܣܘܪ، ܣܝܪܝܐ، ܣܝܪܝܐ، ܐܢܝ ܪܒܐ ܡܚܠܘܛܐ ܝܢܐ، ܪܒܐ ܟܬܘܢ ܠܗ. ܥܡ ܕܐ ܦܡܝܠܢ ܠܐܟܐ ܓܘ ܪܘܣܝܐ، ܒܕܒܩܐ ܠܗ ܡܢ ܐܘܪܣܢܝܐ. ܪܒܐ ܟܬܘܢ ܡܫܟܚܬܐ. ܘܦܠܚܢܐ، ܗܘܝ ܒܣܝܡܐ ܐܘ ܛܝܘܪ ܠܗ، ܘܡܚܙܚ ܩܕ ܡܘܕܝ ܝܢܐ ܥܒܝܕܐ ܐܢܝ ܐܚܪ̈ܢܐ، ܐܝܬܢ ܐܢܫܐ ܓܘ ܡܘܣܟܘ، ܒܝܬ ܚܡܘ. ܛܠܢ ܓܢܗ ܩܬܗ ܝܗܒܠܗ ܗܘ ܘܪܩܐ. ܘܪܩܐ ܩܕ ܒܣܡܐ ܓܢܗ ܕܦܠܫܐ ܕܡܠܟܘܬܐ. ܪܒܐ ܡܢܕܝܢ̈ܐ ܥܒܝܕܢܐ ܐܫܘܪ̈ܝܐ ܕܝܢ ܩܕ ܓܘ ܕܘܢܝܐ ܪܒܐ ܓܢܒܪܘܬܐ ܡܘܚܙܝܐ. ܝܕܥܢ ܩܕ ܬܪܘܟܘܢ ܡܝܩܪ̈ܐ ܪܒܐ ܦܠܝܚܘܬܘܢ ܒܩܫܝܘܬܐ ܥܒܝܪܘܬܘܢ ܓܘ ܐܪܟܝܦ ܕܡܕܢܚܝܪܘܟܘܢ ܕܐܪܡܢܝܐ ܘܕܪܘܣܝܐ، ܘܐܦ ܙܘܙ̈ܐ ܡܘܬܒܬܘܢ ܡܢ ܓܝܒܐ ܕܓܢܘܟܘܢ ܩܐ ܗܕܟܐ ܫܘܠܐ، ܣܒܒ ܟܠ ܡܢܕܝ ܒܬ ܩܪܐ ܝܠܗ ܙܘܙ̈ܐ. ܡܨܘܬܘܢ ܬܪܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܘܐ ܦܘܠܚܢܐ ܕܐܪܟܝܦ، ܣܒܒ ܒܛܥܝܐ ܠܚܕ ܡܢܕܝ ܓܘ ܐܪܟܝܦ، ܒܫܩܠܐ ܝܠܗ ܪܒܐ ܪܒܐ ܥܕܢܐ. ܕܐܟܝ ܝܬܘܢ ܒܥܒܕܐ ܩܕ ܐܗܐ ܥܕܢܐ ܡܦܠܚܘܬܘܢ ܠܗ ܒܚܕܐ ܐܘܪܚܐ ܨܦܝܝ، ܩܕ ܡܛܝܬܘܢ ܠܢܝܫܘܟܘܢ ܘܡܫܟܚܝܬܘܢ ܐܢ ܡܢܕܝܢ̈ܐ، ܡܕܥܢܘܬܐ ܕܝܬܘܢ ܒܛܥܝܐ ܐܠܗ. ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ، ܡܫܪܚ ܠܗ ܒܡܝܩܪܐ ܪܘܒܝܢ. ܗܘܝܬܘܢ ܒܣܝܡ̈ܐ. ܐܢܐ ܡܢ ܐܪܟܝܦ ܦܠܝܛ ܠܝ ܚܕܟܡܐ ܫܢ̈ܐ ܩܕܡ ܐܕܝܐ، ܩܕܡܬܐ ܠܐ ܦܠܚܚ ܗܘܐ ܐܪܟܝܦ، ܣܒܒ ܐܪܟܝܦ ܕSoviet Union ܕܒܝܪܐ ܝܗܘܐ ܩܕܡܬܐ. ܐܝܢܐ ܐܠܗܐ ܡܢܚ ܠܗ ܪܒܝ ܡܝܟܐܝܠ، ܗܝ ܥܕܢܬܐ ܕܐܢܐ ܒܩܪܝܐ ܝܘܢ ܗܘܐ ܓܘ ܒܝܬ ܨܘܒܐ ܓܘ ܠܢܝܢܓܪܕ، ܗܝ، ܝܕܥ ܠܢ ܩܐ ܪܒܝ ܡܝܟܐܝܠ، ܐܘܢ ܗܝ ܥܕܢܐ ܓܘ ܒܝܬ ܓܢܗ ܐܝܬ ܗܘܐ ܠܗ ܡܕܪܫܬܐ ܕܐܬܘܪ̈ܝܐ، ܐܝܬ ܗܘܐ ܠܗ ܝܠܘܦ̈ܐ، ܩܘܪܒܐ ܕ20 ܓܢܝܐ، ܡܢ ܦܪ̈ܝܫܐ ܡܢܕܝܢ̈ܐ ܕSoviet Union ܝܬܝܒܐ ܒܩܪܝܐ ܗܘܐ، ܘܡܢ ܡܕܝܢܬܐ ܣܢܟܬ ܦܛܪܒܘܪܓ ܓܢܗ ܐܢ ܬܐ ܠܢܝܢܓܪܕ ܗܘܐ. ܐܝܬܪ ܐܘܢ ܬܢܝ ܗܘܐ ܒܙܐ ܦܪ̈ܝܫܐ ܣܘܪ̈ܝܐ ܐܬܘܪ̈ܝܐ ܒܙܐ ܕܐܢܝ ܩܕ ܗܘܐ ܠܗܘܢ ܣܗܕ̈ܐ ܫܢܬܐ 37 ܥܕܢܐ ܕܣܬܠܝܢ، ܥܕܢܐ ܐܢܝ ܩܕ ܩܫ̈ܐ ܫܡܫ̈ܐ ܐܝܬ ܗܘܐ ܠܢ ܥܕܢܐ ܕܟܘܡܘܢܝܣܬ̈ܐ ܩܛܝܠܐ ܠܗܘܢ، ܚܪܬܐ ܐܢܝ ܩܕ ܚܫ ܠܗܘܢ ܦܠܫܐ، ܚܪܬܐ ܐܢܝ ܡܢ ܒܬܪ ܦܠܫܐ ܫܢܬܐ 14 ܫܘܕܪܐ ܠܗܘܢ ܣܝܒܝܪܝܐ. ܚܪܬܐ ܒܣ ܕܐܢܝ ܐܚܪ̈ܢܐ ܪܒܝ ܗܕܟܐ ܟܐ ܬܢܝ ܗܘܐ ܒܣ ܟܠ ܫܡܢ̈ܐ ܟܐ ܟܬܒ ܗܘܐ ܠܗܘܢ. ܐܝܬܪ ܫܢܬܐ ܕ84 ܩܐ ܕܝܢ ܩܐ ܝܠܘܦ̈ܐ، ܐܘܢ ܕܐܟܝ ܬܘܢܝ ܠܗ، ܠܐܘܪܚܐ ܡܘܬܝ ܠܗ ܡܢܝ ܡܘ ܓܪܓ ܥܒܕܢܝ، ܫܘܪܐ ܠܢ ܟܦܘܫܐ، ܫܘܪܐ ܠܢ ܒܟܬܒܐ ܒܚܕܪܐ ܒܝܬܘܝ̈ܐ، ܫܡܢ̈ܐ ܟܠ ܟܬܒܐ، ܓܘ ܠܢܝܢܓܪܕ ܣܗܡܐ ܙܘܕܐ ܐܗܐ ܫܘܠܐ ܥܒܕ ܗܘܐ ܪܒܝ ܡܝܟܐܝܠ ܘܪܒܐ ܣܗܡܐ ܩܬܗ ܗܝܘܪ ܗܘܐ ܘܣܝܠܝ ܫܘܡܢܘܦ، ܐܕܝܐ ܩܕ ܝܠܗ ܓܘ ܫܝܟܓܘ. ܚܕܟܡܐ ܓܗ̈ܐ ܐܢܐ ܡܢ ܘܣܝܠܝ ܒܪܫ ܗܘܐ ܩܕ ܒܚܙܝܐ ܝܘܢ ܗܘܐ ܕܐܟܝ ܡܘܕܝ ܒܟܬܒܐ ܝܠܗ، ܡܘܕܝ ܒܩܘܪܐ ܝܠܗ، ܡܘ ܓܪܓ ܚܙܝܢܝ. ܚܪܬܐ ܥܕܢܬܐ ܕܐܬܐ ܠܝ ܓܘ ܡܬܐ، ܐܢܐ ܡܢ ܚܒܪ̈ܘܬܝ، ܐܝܬ ܗܘܐ ܚܒܪ̈ܘܬܝ ܘܠܬܪ، ܐܝܓܘܪ، ܘܕܝܡ ܐܚܘܢܘ̈ܬܝ ܢܝܩܕܝܡ، ܟܠܗ ܡܘܝܕܠܐ، ܒܚܕܪܚ ܗܘܐ ܒܝܬܐ ܒܝܬܐ، ܘܟܡܐ ܕܐܝܬ ܗܘܐ ܠܢ ܐܢܝ ܐܢܫ̈ܐ ܐܬܘܪ̈ܝܐ ܩܕ ܚܝܫܐ ܝܢܐ ܦܠܫܐ ܕܝܪܐ ܝܢܐ ܘܐܢܝ ܕܠܐ ܝܢܐ ܕܝܪܐ ܒܝܬܘܬ̈ܐ، ܒܫܚ ܗܘܐ، ܒܟܬܒܐ ܝܘܚ ܗܘܐ ܡܘܕܝ ܐܝܬ ܠܗܘܢ ܐܢܝ ܢܩܫ̈ܐ، ܡܘܕܝ ܐܝܬ ܠܗܘܢ ܐܢܝ ܗܢܐ، ܡܘܕܝ، ܐܝܟܐ ܗܘܝܐ ܝܢܐ، ܫܟܡܐ ܗܘܝܐ ܝܢܐ، ܕܐܢ ܦܠܫܐ ܗܘܝܐ ܝܢܐ، ܒܣ ܕܐܢܝ ܟܠܗ ܒܟܬܒܐ ܝܘܚ ܗܘܐ. ܒܟܬܒܐ ܝܘܚ ܗܘܐ ܐܢܝ ܫܘܠܢ̈ܐ ܘܡܝܬܐ ܝܘܚ ܗܘܐ ܩܬܗ ܩܕ ܫܢܬܐ ܕ85، ܥܕܢܬܐ ܕ40 ܫܢ̈ܐ ܗܘܐ، 40 ܫܢ̈ܐ ܗܘܐ ܕܢܨܝܚܘܬܐ. ܗܝ ܥܕܢܐ ܚܕ ܓܘܪܐ ܪܡܫܐ ܓܘ ܠܢܝܢܓܪܕ ܥܒܕ ܠܗ ܪܒܝ ܡܝܟܐܝܠ ܒܗܝܪܬܐ ܕܝܠܘܦ̈ܐ. ܚܪܬܐ ܚܫ ܠܗܘܢ ܓܘ ܡܘܣܟܘ ܗܕܟܐ ܪܡܫܐ ܥܒܕ ܠܗܘܢ. ܗܝ ܥܕܢܐ ܐܢܝ ܫܘܠܢ̈ܐ ܬܙܐ ܕܝܚ ܗܘܐ. ܐܘܦ ܐܘܢ ܐܝܬ ܗܘܐ ܠܗ ܬܚܡܢܬܐ ܒܣ ܕܐܢܝ ܣܗܕ̈ܐ ܩܕ ܫܢܬܐ 37. ܐܚܪܢܐ ܚܝ̈ܐ ܒܪܫ ܝܢܐ، ܐܚܢܢ ܟܠܢ ܒܘܪܒܙ ܠܢ، ܐܝܬܪ ܐܢܝ ܚܪܝܬܐ ܩܬܢ ܗܪ ܐܘܢ ܡܠܝܘܙ ܗܘܐ، ܐܡܪ ܗܘܐ، ܚܝ̈ܐ ܠܐ ܝܢܐ، ܐܝܬ ܠܗܘܢ ܚܝ̈ܐ، ܐܝܬ ܠܗܘܢ ܦܪܩܬܐ، ܐܘܢ ܕܐܟܝ ܚܕܟܡܐ ܡܪܝܐ ܗܘܐ ܒܚܙܝܐ ܗܘܐ ܥܕܢܐ ܚܠܨ ܠܗ، ܩܬܢ ܡܠܝܘܙ ܗܘܐ، ܩܕ ܟܠ ܚܕ ܓܘ ܡܬܓܢܘܟܘܢ ܙܡܝܡܘܢ ܐܢܝ ܫܡܢ̈ܐ. ܠܐ ܡܘܡܛܝ ܠܢ، ܪܒܝ ܡܝܟܐܝܠ ܡܢܝܚ ܠܗ، ܐܠܗܐ ܡܢܚ ܠܗ، ܡܢ ܒܬܪ ܕܐܘܢ ܫܘܪܐ ܠܢ ܫܘܠܗ ܒܪܘܢܗ ܕܣܢܟܬ ܦܛܪܒܘܪܓ، ܒܨܡ ܠܗ ܚܕ ܟܬܒܐ، ܐܢܐ ܓܘ ܐܪܟܝܒܐ ܕܐܪܡܢܝܐ ܬܠܬ ܫܢ̈ܐ ܚܫ ܠܝ، ܒܪܫܢ ܗܘܐ ܒܬܪܝ ܬܠܬ ܫܒ̈ܐ ܓܘ ܐܪܟܝܒ ܦܘܠܚܢܢ ܗܘܐ، ܟܘܡܐ ܕܡܫܟܘܚܢ ܗܘܐ ܫܡܢ̈ܐ ܕܐܬܘܪ̈ܝܐ، ܩܕ ܫܘܕܪܐ ܝܢܐ ܣܝܒܝܪܝܐ، ܩܕ ܩܛܝܠܐ ܝܢܐ ܫܢܬܐ 37 ܥܕܢܐ ܣܬܠܝܢ. ܐܢ ܐܚܪܢܐ ܒܟܬܒܢ ܗܘܐ، ܩܕ ܐܢܝ ܬܡܐ ܣܘܙܝܐ ܗܝܘܪܐ ܝܢ ܗܘܐ، ܒܟܬܒܢ ܗܘܐ، ܘܓܘ ܚܕ ܫܢܬܐ ܡܢܝܗܝ ܦܘܠܚܢܢ ܗܘܐ ܗܕܟܐ ܒ-email. ܚܪܬܐ ܗܘ ܩܝܛܐ ܐܚܪܢܐ ܒܥܕܢܐ ܕܡܢܝܚܬܐ ܒܫܢ ܗܘܐ، ܦܘܠܚܢܢ ܗܘܐ ܘܩܐ ܚܕ ܫܢܬܐ ܝܗܒܢ ܗܘܐ program ܐܢܝ ܩܕ ܒ-email ܦܠܚܚ ܗܘܐ. ܗܕܟܐ ܐܬܐ ܠܗ، ܙܪܙ ܠܗ، ܟܠ ܫܡܢ̈ܐ ܕܐܢܝ ܐܢܫ̈ܐ، ܐܪܟܝܒ ܦܘܠܛܐ ܠܢ ܟܠ ܐܢܝ ܐܢܫ̈ܐ ܩܕ ܗܘܐ ܠܗܘܢ ܣܗܕ̈ܐ ܥܕܢܐ ܕܣܬܠܝܢ. ܗܪ ܗܝ ܥܕܢܐ ܒܪܘܢܐ ܕܪܒܝ ܡܝܟܐܝܠ ܕܥܒܕܐ ܗܘܐ ܣܗܕ̈ܐ ܕܟܠ Soviet Union. ܗܪ ܗܝ ܥܕܢܐ ܡܝܩܪܐ ܘܝܠܝܡ ܐܡܝܪܗ ܩܕ ܬܚܡܢܬܐ ܕܝܝ ܡܝܡܢ ܗܘܐ، ܐܢܐ ܪܒܐ ܥܕܢܐ ܒܥܝܢ ܗܘܐ ܬܚܡܘܢܐ ܗܘܐ، ܐܕܝܐ ܐܬܝܬ ܠܗ ܥܕܢܐ، ܐܘܢ، ܐܕܝܐ ܐܝܬܠܝ ܡܢ ܦܘܠܚܢܝ ܦܘܪܩܘܢ، ܒܥܝܢ ܦܠܚܝܢ ܥܠ ܟܬܒܐ ܒܙܐ ܕܐܬܘܪ̈ܝܐ ܐܢ ܟܕ ܚܝܫܢܐ ܦܠܫܐ ܬܪܝܢܐ ܬܒܝܠܝܐ. ܪܒܐ ܚܕܝ ܠܢ ܐܘܦ ܐܢܐ ܘܐܘܦ ܣܬܝܦܢ، ܐܒܘܢܐ ܣܬܝܦܢ ܒܪܘܢܐ ܕܡܢܚܐ ܪܒܝ ܡܝܟܐܝܠ. ܐܢ ܫܡܢ̈ܐ ܩܕ ܐܢ ܚܕܟܡܐ ܫܢ̈ܐ ܓܡܥܚ ܗܘܐ، ܝܗܒܐ ܠܢ ܐܘܦ ܐܘܢ ܚܕܟܡܐ ܫܢ̈ܐ ܦܠܝܚ ܗܘܐ، ܘܫܘܪܐ ܠܗ ܒܕܐܢ ܫܡܢ̈ܐ ܦܠܚܐ ܓܘ ܐܪܟܝܦ. ܓܘ ܐܪܟܝܦ، ܗܘ ܦܘܠܚܢܐ ܒܘܫ ܟܬܘܡ ܠܗ، ܒܘܫ ܠܙܡ ܠܗ ܩܬܗ ܥܕܢܐ، ܒܘܫ ܠܙܡ ܠܗ ܩܬܗ ܙܘܙ̈ܐ، ܐܪܟܝܦ ܠܗ. ܐܚܟܝ ܫܡܢ̈ܐ ܝܗܒܐ ܠܢ ܐܚܪܬܐ ܦܘܠܚܢܐ ܥܒܕ ܠܗ، ܘܚܕ ܕܐܟܝ ܬܘܢܝ ܠܗ ܠܙܠܗ ܩܕ ܩܐ 70 ܫܢ̈ܐ ܕܐܗܐ ܢܨܝܚܘܬܐ ܦܠܛ ܗܘܐ ܟܬܒܐ. ܐܝܢܐ ܡܢ ܒܬܪ ܗܕܐ ܕܘܠܗ ܒܚܙܝܐ ܝܘܚ ܐܢܝ ܚܕܟܡܐ ܥܕܢܐ ܐܬܘܪ̈ܝܐ ܩܕ ܒܝܬܐ ܝܢܐ، ܒܠܟܐ ܕܡܢ ܕܐܗܐ ܡܪܠܐ، ܒܠܟܐ ܕ70، 5 ܫܢ̈ܐ، ܒܠܟܐ ܕܪܫ ܠܗܘܢ ܟܠ ܐܢܝ 5 ܫܢ̈ܐ، ܗܡ ܒܝܕ ܗܘ ܟܬܒܐ، ܗܡ ܒܝܕ ܐܢܝ ܫܟܠ̈ܐ، ܫܘܪܐ ܠܗܘܢ ܐܘܦ website ܗܓܝܢܐ ܐܬܘܪܝܐ ܪܒܐ ܨܦܝܝ ܦܠܚ ܠܗ. ܓܘ ܕܐܢܝ ܬܪܝ ܬܠܬܐ ܝܪ̈ܚܐ ܒܘܫ ܙܘܕܐ ܡܢ 300 ܫܟܠ̈ܐ ܫܘܕܪܗܘܢ ܩܬܢ، ܘܒܩܐ ܘܝܠܝܡ ܫܘܕܪܗܘܢ. ܚܕܐ ܕܩܝܩܐ ܡܚܠܝܬܐ. ܡܝܩܪܐ ܦܪܝܕܪܝܟ، ܛܠܒܚ ܡܢܘܟ، ܒܠܐ ܡܣܡܬ ܥܠ ܕܐܢܝ ܨܘܪ̈ܝܬܐ، ܨܘܪܬܐ ܦܝܫܬܐ ܝܠܗ، ܠܐ ܝܢܐ ܫܚܠܘܦܐ. ܡܚܠܝܬܐ، ܐܚܟܝ ܐܡܪܝ، ܩܕ ܨܘܪ̈ܝܬܐ ܚܙܚ ܠܗܘܢ ܟܠܗ ܗܠ ܚܘܪܙܐ ܡܦܪܩ. ܒܣܝܡܐ. ܐܝܬܪ، ܪܒܐ ܫܟܠ̈ܐ ܫܘܕܪܗܘܢ ܩܬܢ، ܫܡܢ̈ܐ ܬܙܐ ܦܠܛ ܠܗܘܢ، ܐܢ ܩܕ ܠܐ ܝܘܚ ܗܘܐ ܒܝܕܥܝܐ، ܦܠܛܢܐ. ܐܕܝܐ ܬܚܡܢܬܐ ܕܝܢ ܐܝܢ ܝܠܗ، ܝܥܢܝ ܗܘ devise، Losung، ܕܐܟܝ ܕܗܘܝܢ ܠܫܢܐ ܐܬܘܪܝܐ، ܝܠܗ ܓܪܓ ܦܠܚܚ ܗܠ ܕܗܘ ܫܡܐ ܐܚܪܝܐ، ܗܠ ܕܗܘ ܫܟܠܐ ܐܚܪܝܐ، ܓܪܓ ܦܠܛܚ. ܣܒܒ ܬܚܡܢܬܐ ܕܝܢ ܝܠܗ، ܬܚܡܢܬܐ ܕܝܝ ܝܠܗ، ܬܚܡܢܬܐ ܕܡܝܩܪܐ ܘܝܠܝܡ ܐܘܣܝܦܘܒ ܝܠܗ، ܕܣܡܝܪ ܝܠܗ، ܕܪܒܐ ܐܢܫ̈ܐ ܐܢ ܩܕ ܡܢ ܥܘܕܠ ܐܝܬܠܢ ܦܪܡܝܬܐ، ܐܝܬܠܢ ܬܚܡܢܬܐ ܕܥܘܕܠ، ܐܚܢܢ ܒܥܝܚ ܠܐܟܐ ܓܘ ܕܐܗܐ ܚܘܟܡܐ ܡܚܙܚ ܩܕ ܐܚܢܢ ܐܝܬܠܢ ܗܩܘܬܐ ܓܘ ܕܐܗܐ ܐܬܪܐ. ܐܚܢܢ ܐܝܬܠܢ ܗܩܘܬܐ ܓܘ ܕܐܗܐ ܐܬܪܐ، ܐܚܢܢ ܗܝ ܬܝܚ، ܠܐ ܠܫܢܐ ܕܝܘܚ، ܠܐ ܩܪܝܬܐ، ܠܐ ܟܬܒܬܐ، ܠܐ ܗܘܝܢ ܠܗ ܚܕ ܦܘܠܚܢܐ، ܠܐ ܦܝܫܐ، ܬܝܚ ܠܐ ܒܟܘ ܡܢܕܝ ܠܐܟܐ ܓܘ ܕܐܗܐ ܐܬܪܐ. ܐܝܢܐ ܓܘ 190 ܫܢ̈ܐ، ܩܕ ܡܢ ܐܪܡܢܝܐ ܫܪܘܝܐ ܝܠܗ، ܚܪܬܐ ܫܢܬܐ ܕ15 ܓܘ ܟܠ ܪܘܣܝܐ ܐܬܐ ܠܗܘܢ ܐܬܘܪ̈ܝܐ ܡܢ ܬܘܪܟܝܐ، ܡܢ ܥܕܢܐ ܩܛܠܐ. ܠܐܟܐ ܐܚܢܢ ܐܝܬܠܢ ܩܪܝܢ̈ܐ، ܐܝܬܠܢ ܕܟܬܘܪ̈ܐ، ܐܝܬܠܢ ܡܬܡܬܝܟ، ܐܝܬܠܢ ܩܕ ܐܝܬܠܗܘܢ ܓܘ sport، ܐܝܬܠܢ ܫܡܐ، ܓܘ ܦܠܫܐ ܗܘܝܚ ܡܢ ܟܠ ܒܪܒܪ، ܗܠܐ ܐܝܬܠܢ ܒܘܫ ܓܘ ܕܐܗܐ ܚܕ ܣܘܪܬܐ ܡܠܬ، ܐܝܬܠܢ ܚܕܟܡܐ ܐܚܢܢ ܓܢܒܪ̈ܐ، ܐܝܬܠܢ ܚܕܟܡܐ ܓܢܪ̈ܠܐ، ܐܘܦ ܦܝܫܠܢ ܫܢܬܐ 37 ܚܕܟܡܐ ܣܗܕ̈ܐ ܗܘܝܠܗ ܠܢ، ܪܫܐ ܪܫܝܐ ܕܡܠܬ، ܐܢ ܟܠ ܩܪܝܢ̈ܐ، ܪܒܝܐ، ܐܢܝ ܟܠ ܦܝܫܠܗܘܢ ܫܢܬܐ 37 ܩܛܝܠܐ. ܐܚܢܢ ܦܠܓܐ ܕܡܠܬ ܬܘܠܩܐ ܠܢ. ܐܚܢܢ ܒܥܝܚ ܡܚܙܚ ܩܕ ܐܚܢܢ ܐܝܬܠܢ ܗܩܘܬܐ ܓܘ ܕܐܗܐ ܐܬܪܐ، ܘܐܕܝܘܡ ܝܘܡܐ ܐܚܢܢ ܐܘܡܬܐ ܝܘܚ ܠܐܟܐ، ܐܘܡܬܐ ܝܘܚ ܠܐܟܐ ܩܕ ܐܝܬܠܢ ܟܠ ܡܢܕܝ ܐܝܬܠܢ، ܐܚܢܢ ܚܫܒܘܢܐ ܐܬܘܪ̈ܝܐ ܚܫܒܘܢܐ ܝܢܐ، ܝܥܢܝ ܗܕܡܐ ܕܪܘܣܝܐ. ܣܒܒ ܐܚܢܢ ܬܝܚ ܓܘ ܪܘܣܝܐ، ܠܐ ܓܘ ܐܪܡܢܝܐ، ܠܐ ܓܘ ܓܘܪܓܝܐ، ܐܚܢܢ ܬܝܚ ܓܘ ܪܘܣܝܐ، ܥܕܢܬܐ ܕܪܘܣܝܐ ܠܝܬ ܗܘܐ Soviet Union، ܪܘܣܝܐ ܬܝܚ ܗܘܐ. ܘܐܗܐ ܦܘܠܚܢܐ ܕܝܢ ܓܪܓ ܡܚܙܝܢܝ ܡܢܝ ܝܢܐ ܐܬܘܪ̈ܝܐ. ܣܒܒ ܒܠܟܐ ܒܬܪ ܚܕܟܡܐ ܫܢ̈ܐ ܩܡ ܡܬܚܐ ܥܕܢܬܐ ܕܠܝܬ ܗܘܐ internet، ܠܝܬ ܗܘܐ ܠܢ ܫܘܬܦܘܝ̈ܐ، ܠܝܬ ܗܘܐ ܠܢ ܥܘܡܪ̈ܢܐ ܠܐܟܐ، ܒܠܟܐ ܟܘ ܐܢܫܐ ܠܐ ܝܕܥ ܗܘܐ ܐܬܘܪ̈ܝܐ ܡܢܝ ܝܢܐ. ܐܕܝܐ ܐܘܪܚܐ ܦܬܚܬܐ ܝܠܗ، ܐܘܪܚܐ ܦܬܚܬܐ ܝܠܗ، ܐܝܬܢ internet، ܐܝܬܠܢ ܥܘܡܪ̈ܢܐ، ܐܝܬܠܢ ܫܘܬܦܘܝ̈ܐ، ܐܝܬܠܢ ܡܨܝܬܐ ܩܕ ܡܚܙܚ ܓܢܢ، ܘܡܚܙܚ ܓܢܢ ܒܨܦܝܝ ܫܘܠܐ، ܒܡܪܕܘܬܢ ܡܚܙܚ ܓܢܢ، ܒܛܫܝܬܢ ܡܚܙܚ ܓܢܢ، ܡܚܙܚ ܩܕ ܐܚܢܢ ܝܘܚ ܡܢ ܬܝܚ، ܐܚܢܢ ܝܘܚ ܡܠܚܐ ܕܐܪܥܐ، ܐܚܢܢ ܡܘܝܘܚ ܗܝ ܡܪܕܘܬܐ ܒ5,000 6,000 ܫܢ̈ܐ ܩܐ ܟܠ ܕܘܢܝܐ، ܘܐܚܢܢ ܝܠܕ̈ܐ ܕܗܝ ܐܘܡܬܐ ܝܘܚ. ܐܗܐ ܦܘܠܚܢܢ ܒܥܝܐ ܡܚܙܚ ܫܘܠܐ. ܒܣܝܡܐ، ܒܣܝܡܐ ܪܒܐ. ܡܝܩܪܐ ܘܝܠܝܡ، ܐܝܬܠܘܟܘܢ ܚܕ ܡܢܕܝ ܕܡܙܝܕܘܬܘܢ ܠܗ ܫܘܠܐ، ܒܘܩܪܐ ܒܘܬ ܫܘܠܘܟܘܢ ܓܘ ܐܪܟܝܦ، ܩܐ ܡܫܟܚܬܐ ܕܡܕܥܢܘܬܐ ܘܐܢܝ documents؟ ܗܕܐ ܐܪܟܝܦ ܪܒܐ ܡܢ ܦܠܫ̈ܐ ܕܒܝܪܐ ܗܘܐ. ܗܕܝ ܕܐܬܢ ܚܕ ܦܝܫܐ ܚܕ ܡܢ ܕܒܝܪܐ، ܠܐ ܒܫ ܦܠܛܬܘܢ. ܐܡܢ ܩܕ ܐܬܐ ܠܗ president ܕܝܢ ܦܘܬܝܢ، ܐܪܟܝܦ ܝܗܒܠ ܦܬܝܚܐ ܠܗܘܢ ܪܒܐ، ܩܕ ܒܘܫ ܪܒܐ ܡܣܠܚܘܢ ܐܢܐ 500 ܓܢܝܐ. ܫܢܬܐ ܕ5 ܓܘ ܦܠܫܐ، ܪܫܝܬܐ ܕ500 ܓܢܝܐ. ܘܚܕ ܡܢܕܝ ܡܚܕܝܬܐ ܗܘܐ، ܟܡܐ ܛܥܘܢ ܠܝܬܢ ܩܕ ܡܠܬ ܙܒܢܬܐ، ܐܬܪܐ ܠܐ ܝܠܗ ܙܒܢ، ܦܠܝܫ ܠܗ ܬܡܐ. ܐܝ ܪܒܐ ܡܚܕܝܬܐ، ܓܘ ܣܘܪܝܬܐ ܠܝܬ ܙܒܢܢܐ. ܦܠܝܫ ܠܗ ܬܡܐ، ܘܕܐܟܝ ܬܢܚܢ ܐܚܢܢ، ܕܫܩܠܚܢ، ܐܝܬܠܢ، ܗܘܝܐ ܠܢ ܬܠܬܐ ܓܢܪܠܐ ܓܘ ܦܠܫܐ، ܐܪܒܥܐ. ܓܘ ܦܠܫܐ ܬܠܬܐ. ܡܠܕܘܒܐ ܕܐܟܝ ܡܠܟܘܬܐ، ܐܝ ܚܕ ܓܢܪܠܐ ܐܝܬ ܗܘܐ ܠܗ، ܚܕ ܡܢ ܕܓܢܒܪܐ، ܐܚܢܢ ܬܪܝ ܓܢܒܪ̈ܐ ܐܝܬܠܢ ܓܘ ܪܘܣܝܐ. ܐܝܢܐ ܕܝܡܘܢ ܡܢܕܪܫ، ܣܘܪܝܐ ܓܪܢܩܢܐ ܘܦܠܝܫܢܐ ܚܕܐ ܐܬܪܐ، ܦܝܫܐ ܡܘܟܦܢܐ ܝܠܗ ܘܡܟܦܝ ܝܠܗ ܐܬܪܐ ܒܝܝܘܢܐ، ܘܒܝܝܢܐ ܗܝܟ ܡܢܕܝ ܗܕܟܐ ܫܪ ܡܢܕܝ ܠܐ ܝܕܥ ܘܓܘ ܕܘܢܝܐ. ܘܡܚܕܘ ܒܝܕܥܝܐ ܠܐ ܐܘܪ̈ܙܐ ܒܠܚܘܕ، ܐܦ ܢܩܒ̈ܐ ܡܛܝܐ ܝܢܐ ܠܕܪܓܐ ܥܠܝܐ ܓܘ ܓܝܣܐ ܕܚܘܝܕܐ ܣܘܒܝܬܝܐ ܕܗܘ ܙܒܢܐ، ܠܐ؟ ܐܝܬ ܗܘܐ ܠܢ ܚܕ ܡܢܝܢܐ ܓܘܪܐ ܕܢܩܒ̈ܐ. ܪܒܐ ܢܩܒ̈ܐ ܗܘܝܢܐ ܕܟܬܘܪ̈ܐ، ܪܒܐ ܢܩܒ̈ܐ ܦܠܝܫܢܐ ܗܘܝܢ ܠܪܒܐ ܦܠܫ̈ܐ، ܫܒܘܩ ܡܢ ܕܐܢܝ، ܐܢܝ ܕܩܕ ܦܠܝܚܢܐ ܓܘ ܙܒܘܬ، ܒܝܬܐ ܡܬܪܨܢܐ، ܐܝܟܐ ܬܪܨܢܐ ܟܪܟܐ، ܐܢܝ ܚܫܒܘܢܐ ܝܢܐ ܐܕܝ ܕܐܟܝ ܦܠܫ̈ܐ. ܪܫ ܒܚܦܛܐ ܠܚܡܐ ܦܠܝܫܢܐ، ܦܠܝܚܢܐ 14 ܣܥܬ، ܩܕ ܥܣܟܪ ܠܘܫܢܝ ܕܘܠ، ܥܣܟܪ ܥܡܝܠܐ، ܡܢܕܝ ܚܠܛܐ، ܪܒܐ، ܪܒܐ، ܕܐܟܝ ܠܐ ܝܢܐ ܬܪܝ ܦܠܝܫܐ، ܐܡܐ ܒܬ ܗܘܝ ܗܠ ܦܠܛܝ ܗܠ 3000، 4000 ܕܪܘܣܝܐ. ܘܫܒܘܩ ܡܢ ܕܐܢܝ، ܬܢܐ، ܐܢܝ ܩܠܘܫ ܬܢܘ ܝܢܐ، ܣܛܘܠ ܕܪܙܢ، ܪܘܣܝܐ ܝܢܐ ܠܐܟܐ ܓܘ ܡܘܣܟܘ ܒܣܘܪܝܐ ܘܓܘ ܢܝܓܢ ܐܘܟܪܝܢ، ܪܘܣܝܐ ܝܢܐ ܩܐ ܕܗܘ ܟܠܦܟ، ܬܢܘ ܝܢܐ ܓܢܪܠ ܩܕ ܐܘܢ ܛܫܘܐ ܦܝܫ ܠܗ ܓܘ ܡܢ ܡܝܫܐ ܦܠܝܛ ܠܗ ܡܚܝ ܠܗ ܩܐ ܦܫܝܠ ܓܢܗ ܛܫܘܐ. ܟܠ ܐܢ ܗܢܐ ܪܘܣܝܐ ܝܢܐ ܣܘܪܝܐ، ܣܘܠܐ. ܦܒܪܝܟܐ ܦܠܝܚܢܐ ܣܘܪܝܐ، ܪܒܐ ܐܢܫ̈ܐ. ܬܘܢܝ ܕܐ، ܬܢܐ ܚܕ ܕܐ ܓܡܝ، ܐܘܢ ܕܐ ܦܠܝܚ ܠܗ، ܕܐ ܦܠܚܐ، ܢܘ ܚܫܒܘܢܐ ܝܠܗ ܩܕ ܦܠܫܐ. ܐܡܢ ܓܘ، ܡܢܕܪܫ ܡܪܐ ܛܝܠ، ܐܝܟܐ ܩܕ ܠܚܡܐ ܒܙܪܥܐ ܝܢܐ، ܠܚܡܐ ܩܕ ܥܣܟܪ ܠܐ ܝܗܒ ܬܫܟܢܬܐ، ܠܐ ܝܗܒ ܐܢܐ. ܐܝ ܩܕ ܪܒܐ ܪܒܐ ܘܒܟܬܝܐ ܩܕ ܦܠܝܚܢܐ ܡܢ ܕܐܢ ܕܟܬܘܪ̈ܐ ܩܕ ܦܠܘܛܐ ܝܢܐ ܡܢ ܦܠܫ ܡܢ ܐܪܥܐ ܩܕ ܕܪܒܢ، ܒܣܘܡܐ ܝܢܐ hospital ܬܢܘ. Nurse ܦܠܝܚܢܐ ܪܒܐ، ܗܐ. ܐܝܢܐ، ܐܢܝ ܣܘܪ̈ܝܬܐ ܕܩܕ ܐܕܝܐ ܦܚܠܬܐ ܚܙܐ ܠܘܟܘܢ ܚܕܟܡܐ ܢܩܒ̈ܐ ܐܝܬ ܗܘܐ، ܐܢܝ ܝܗܘܐ nurse ܓܘ hospital ܘܝܗܘܐ ܒܠܝܠܐ ܘܒܝܘܡܐ ܕܦܢܐ ܕܐܢܝ ܕܘܪܒܢܐ، ܦܠܫܐ ܘܡܐܟܘܠܐ ܡܫܬܘܝܐ ܘܕܪ̈ܒܬܐ ܒܣܘܡܐ. ܘܐܕܝܘܡ ܥܠ ܐܝܕܢ ܡܛܝ ܠܗܘܢ ܚܕܟܡܐ ܣܘܪ̈ܝܬܐ ܕܢܩܒ̈ܐ ܐܬܘܪ̈ܝܬܐ ܩܕ ܝܗܘܐ nurse. ܠܐ ܡܡܛܝ ܠܝ ܐܚܪܢܐ ܦܝܠܡܢ ܗܙܪ ܝܗܘܐ ܒܣܘܪ̈ܝܬܐ، ܘܠܐ ܡܡܛܝ ܠܝ ܡܨܠܝܢ ܠܗܘܢ ܓܘ photo album ܕܗܓܝܢܐ ܐܬܘܪܝܐ. ܝܘܡܐ ܟܐ ܝܘܡ ܐܚܢܢ ܓܘ ܕܐܗܐ album ܗܪ ܒܬ ܡܙܝܕܚ ܣܘܪ̈ܝܬܐ، ܘܓܘ ܝܘܡܐ ܬܠܬܡܐ ܙܘܕܐ ܝܘܚ ܡܘܨܠܝܐ. ܒܛܠܒܚ ܡܚܠܝܬܐ ܡܢ ܕܐܢܝ ܕܩܕ ܫܫܠܗ ܫܘܕܪܐ ܝܢܐ ܘܠܐ ܝܘܚ ܡܘܡܛܝܐ ܡܚܙܚ ܠܗܘܢ ܐܕܝܐ ܓܘ ܚܘܪܙܐ. ܡܬܚܘܢ ܓܘ photo album. ܓܘ ܦܬܐ ܕܗܓܝܢܐ ܐܬܘܪܝܐ ܡܨܠܚ ܠܗܘܢ ܟܠ ܒܚܙܝ ܠܗܘܢ. ܦܚܠܬܐ ܡܝܩܪܐ ܒܝܠܡ. ܪܒܐ ܨܦܝܝ. ܒܟܬܐ ܕܝܢ ܪܒܐ ܟܚ ܗܘܝܐ ܠܗ ܡܢ ܕܐܢ ܐܘܦܝܣܪ̈ܐ ܕܝܢܐ، ܪܒܐ ܒܟܬܐ ܕܝܢ. ܓܘ ܕܟܬܘܪܘܬܐ ܓܘ ܟܠ ܕܘ. ܪܒܐ ܨܦܝܝ ܡܕܥܢܘܬܐ. ܗܕܝܐ ܚܙܐ ܠܢ ܩܕ ܗܠܒܬ ܐܚܬܘܢ ܐܢܝ ܬܚܘܝܬ̈ܐ ܬܫܥܝܬܢܝ̈ܐ ܕܡܘܫܟܚܝ ܠܘܟܘܢ ܓܘ ܐܪܟܝܦ، ܝܢ ܡܢ ܕܐܢ ܘܪܩܐ ܝܢ document ܕܝܢܐ ܦܝܫܐ ܝܢ ܦܝܫܐ ܓܘ ܒܬ̈ܐ ܕܐܢܫ̈ܐ. ܘܐܢܐ ܬܚܘܝܬ̈ܐ ܝܢܐ ܒܘܬ ܐܬܘܪ̈ܝܐ ܕܓܘ ܚܘܝܕܐ ܣܘܒܝܬܝܐ ܕܗܘ ܙܒܢܐ ܕܫܘܪܟ ܠܗ ܓܘ ܦܠܫܐ ܬܒܝܠܝܐ ܬܪܝܢܐ. ܒܣ ܡܚ ܕܡܘܕܟܪܝ ܡܢ ܩܕܡ ܥܕܢܐ، ܐܝܬܠܢ ܐܬܘܪ̈ܝܐ ܕܝܢܐ ܫܘܪܟܐ ܐܦ ܐܢܝ ܓܘ ܦܠܫܐ ܬܒܝܠܝܐ ܬܪܝܢܐ، ܐܢܝ ܕܝܗܘܘ ܓܘ ܥܣܟܪ ܕܠܘܝ ܓܘ ܥܝܪܩ ܘܦܠܫ ܠܗ ܒܕܘܟܢ̈ܐ ܐܚܪ̈ܢܐ ܡܚ ܕܡܘܕܟܪܝ. ܡܝܩܪܐ ܪܘܒܝܢ ܫܪܚ، ܡܨܬ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܐܢܝ ܐܬܘܪ̈ܝܐ ܕܓܘ ܓܝܣܐ ܕܠܘܝ، ܓܘ ܓܝܣܐ ܕܐܢܓܠܝܫܝܐ؟ ܩܕܡ ܫܪܢ ܩܕ ܒܚܬ ܕܓܝܣܐ ܕܠܘܝ، ܗܠܐ ܗܝ ܥܕܢܬܐ ܕܩܪܢ ܗܘܐ ܡܕܪܫܐ، ܝܕܥܢ ܗܘܐ ܡܢ ܐܒܗܬܢ ܩܕ ܚܕ ܩܘܪܒܐ ܕ40 ܐܬܘܪ̈ܝܐ ܕܝܢ ܗܘܝܐ ܝܢܐ ܓܘ ܐܝܪܢ، ܗܘܝܐ ܝܢܐ ܦܘܠܚܢܐ ܛܪܝܢܐ ܕܐܦܬܘܡܒܝܠ ܗܘܝܐ ܝܢܐ ܡܝܐ ܡܢ ܬܡܐ ܗܝܪܬܐ ܩܐ ܩܘܫܘܢ ܕSoviet Union، ܘܐܢܝ ܩܠ ܕܐܢܝ ܡܘܬܒܐ ܝܢܐ ܐܬܘܪ̈ܝܐ. ܣܒܒ ܐܗܐ ܚܘܟܡܐ ܒܝܕܥܝܐ ܝܠܗ ܩܕ ܐܬܘܪ̈ܝܐ ܐܢܝ 150 ܫܢ̈ܐ ܩܕܡ ܐܕܝܐ ܐܬܝܐ ܝܢܐ ܡܢ ܐܝܪܢ، ܐܘܦ ܐܬܘܪ̈ܝܐ ܐܝܬܢ ܓܘ ܐܝܪܢ، ܘܩܐ ܕܐܗܐ ܥܠ ܕܐܢܝ ܐܦܬܘܡܒܝܠ ܡܘܬܒܐ ܐܬܘܪ̈ܝܐ، ܐܘܦ ܐܪܡܢܝ̈ܐ ܐܝܬ ܗܘܐ، ܝܥܢܝ ܡܢ ܐܪܡܢܝܐ، ܡܢ ܐܝܪܢ ܡܝܬܝ ܗܘܘ ܛܪܝܢܐ ܐܝܬ ܗܘܐ. ܚܪܬܐ ܩܕܡܝܬܐ ܚܙܐ ܠܝ ܓܘ ܟܬܒܐ ܕܡܬܒܝܝܦ، ܩܘܣܛܢܛܝܢ ܡܬܒܝܝܦ، ܐܘܢ ܒܟܬܒܐ ܒܚܬ ܕܓܝܣܐ ܕܠܘܝ، ܒܚܬ ܕܓܝܣܐ ܕܠܘܝ. ܐܚܪܢܐ ܓܘ ܟܠ ܕܘܢܝܐ ܒܝܕܥܝܐ ܝܢܐ ܩܕ ܐܬܘܪ̈ܝܐ، ܣܒܒ ܬܫܥܝܬܐ ܫܪܘܝܐ ܝܠܗ ܡܢ ܕܐܟܝ ܗܘܝܐ ܝܢܐ ܦܠܫ̈ܐ، ܕܐܟܝ ܗܘܝܐ ܝܢܐ ܓܢܒܪ̈ܐ ܓܘ ܦܠܫܐ، ܫܒܘܩ ܡܢ ܕܐܢܝ، ܐܢܝ ܝܗܘܘ professional ܒܡܪܕܘܬܐ ܕܦܠܫܐ، ܝܥܢܝ ܒܬܚܡܢܬܝܗܝ، ܒܟܠ ܡܢܕܝ ܦܪܡܘܝܐ ܝܗܘܘ. ܩܐ ܕܐܗܐ ܓܘ ܥܕܢܬܐ ܕܗܝܪܬܐ ܗܘܐ ܩܐ Soviet Union ܡܢ ܡܥܪܒܐ، ܗܝ ܥܕܢܐ ܬܚܡܘܢܐ ܗܘܐ ܩܕ ܘܥܒܕ ܠܗܘܢ ܓܝܣ̈ܐ، ܓܝܣ̈ܐ ܐܝܬ ܗܘܐ ܕܩܘܪܕܝܐ، ܐܝܬ ܗܘܐ ܕܥܪܒܝܐ ܘܕܐܬܘܪܝܐ، ܘܓܝܣ̈ܐ ܕܐܬܘܪܝܐ ܐܝܬ ܗܘܐ. ܗܝ، ܒܠܟܐ ܕܟܣܠܢ ܪܒܐ ܠܐ ܝܠܗ ܒܣ ܓܝܣܐ ܕܠܘܝ ܟܬܝܒܬܐ، ܐܝܢܐ ܐܢܝ ܦܪܫ ܗܘܐ ܡܢ ܕܐܢܝ ܐܚܪ̈ܢܐ، ܣܒܒ ܐܬܘܪ̈ܝܐ ܦܪܫ ܡܢ ܕܐܢܝ، ܩܡ ܚܫܬܐ ܦܠܫܐ، ܐܝܬܢ ܣܘܪ̈ܝܬܐ، ܩܡ ܚܫܬܐ ܦܠܫܐ، ܗܘܝܐ ܒܦܪܥܐ، ܒܙܘܪܢܐ، ܒܕܘܠܐ، ܚܓܝܐ ܪܓܕܝ ܗܘܘ ܠܗ، ܐܬܘܪ̈ܝܐ ܦܪܝܫ ܗܘܐ ܡܢ ܕܐܝܐ. ܚܪܬܐ ܐܬܘܪ̈ܝܐ ܡܘܚܙܝܐ ܠܗܘܢ ܐܬܘܪ̈ܝܐ ܡܢ ܕܐܢܝ ܐܢܫ̈ܐ ܕܡܕܢܚܐ، ܐܢ ܡܢ ܟܠܗ ܒܘܫ ܨܦܝܝ ܦܠܫ̈ܐ ܗܘܐ ܠܗܘܢ ܘܒܘܫ ܨܦܝܝ ܗܩܘܬܐ ܗܘܐ ܠܗܘܢ ܓܘ ܕܗܝ ܓܝܣܐ ܕܠܘܝ. ܣܒܒ ܐܢܝ ܦܪܝܫܐ ܗܘܐ ܠܗܘܢ ܓܘ ܥܠ ܕܐܢܝ ܡܠܬ̈ܐ ܐܚܪ̈ܢܐ ܕܗܢܐ. ܐܚܪܢܐ ܒܚܫܒܢ ܫܢܬܐ ܕ46 ܗܘܐ، ܐܚܪܢܐ ܗܢܐ ܥܒܝܕܐ ܠܗܘܢ، ܫܪܝܐ ܠܗܘܢ ܐܗܐ ܓܝܣܐ ܕܠܘܝ، ܘܗܝ ܥܕܢܐ ܒܚܫܒܢ ܓܘ ܠܘܢܕܘܢ ܗܘܐ ܠܗ ܐܝܐ ܡܪܕܝܬܐ ܕܙܟܘܬܐ ܗܘܐ ܠܗ، ܐܝ parade ܗܘܐ ܠܗ ܕܓܝܣܐ ܕܠܘܝ. Victory Parade. ܐܝ، ܚܕ ܟܪܝܬܐ ܒܣ. ܐܝ. ܡܝܩܪܐ ܘܝܠܝܡ. ܡܝܩܪܐ ܘܝܠܝܡ، ܡܘܕܝ ܡܨܝܬܘܢ ܬܢܝܬܘܢ ܒܘܬ ܦܪܕܐ ܕܢܨܝܚܘܬܐ، ܦܪܕܐ ܕܙܟܘܬܐ ܩܕ ܗܘܐ ܠܗ ܓܘ ܠܘܢܕܘܢ ܕܓܝܣܐ ܕܠܘܝ؟ ܡܘܕܝ ܐܢ ܬܢܐ، ܐܢܐ ܐܝܬ ܠܝ ܫܟܠܐ ܕܐ ܫܘܦܪܝܢܐ. ܐܢܐ ܓܝܣܐ ܕܠܘܝ، ܩܕ ܛܦܢܐ ܫܢܬܐ ܕ46، ܕܐ ܐܚܘܝܐ ܩܕ ܐܝܬ ܠܗ، ܘܐܬܘܪ̈ܝܐ ܒܫܢܬܐ ܒܘܬ ܡܐ ܦܠܛ، ܬܡܐ ܝܗܒܢܐ ܒܘܩܪܐ ܩܐ ܟܪܟܝܫ، ܐܡܪܐ ܐܬܘܪ̈ܝܐ ܠܐ ܝܢܐ، ܐܫܘܪ̈ܝܐ ܡܢܝ ܝܢܐ؟ ܐܡܪܐ ܐܫܘܪ̈ܝܐ ܐܝܐ ܚܙܝܬܘܢ ܠܗ. ܐܝܕܢ ܚܙܝܬܘܢ ܠܗܘܢ، ܬܪ ܦܠܛܝܬܘܢ ܒܫܢܬܘܟܘܢ ܪܫܐ ܝܥܢܝ، ܚܪܬܐ ܒܥܝܢ ܕܐܟܝ ܪܘܚ ܡܙܝܕ، ܝܥܢܝ، ܐܫܘܪ̈ܝܐ ܡܢ Lend-Lease ܩܕ، Lend-Lease. ܡܢܕܝ، ܡܢ ܐܡܪܝܟܐ ܩܕ ܐܢܓܠܝܐ ܡܛܠܐ. 1000 ܝܥܢܝ ܩܪܝܢܐ Mercedes Alto، ܝܢܐ ܣܘܪ̈ܝܐ. ܬܡܐ ܪܒܐ ܣܗܕ̈ܐ ܝܢܐ ܐܢ ܣܘܪ̈ܝܐ. ܝܢ ܐܢ Lend-Lease ܚܕ ܡܝܢܐ ܡܢ ܬܗܪܢ ܐܠ ܐܙܪܒܝܓܢ، ܝܢܐ ܩܕ ܓܡܝ ܡܝܬܝ ܠܗ ܡܡܛܝ ܠܗ ܩܘܪܣ. ܒܣܝܡܐ ܪܒܐ. ܪܒܝ ܣܡܝܪ. ܪܒܝ ܣܡܝܪ. ܦܩܕܘܢ ܡܝܩܪܐ ܘܝܠܝܡ، ܡܪܘ ܐܝܬ ܚܕ ܡܢܕܝ ܐܚܪܢܐ ܦܩܠܬܐ. No، ܐܢܐ ܐܝܬ ܠܝ ܐܝܬ ܟܠ، ܝܥܢܝ، ܠܘܝܐ ܩܕ ܦܝܫܢܐ ܩܛܝܠܐ ܓܘ ܐܝܣܪܐܝܠ، ܓܘ ܝܘܢ، ܓܘ ܓܪܝܣܝܐ، ܓܘ ܐܠܒܢܝܐ، ܓܘ ܐܝܛܠܝܐ ܪܒܐ ܦܠܝܫܢܐ، ܓܘ، ܝܥܢܝ، ܠܘܝܐ، ܩܡܬܐ ܐܢܓܠܣܢܝ̈ܐ ܡܘܪܝ ܝܢܐ ܓܘ ܐܝܛܠܝܐ، ܐܢܐ ܥܒܝܕܘܢܐ، ܬܘܡܙܘܢܐ ܡܢ ܦܫܝܣܬܐ. ܘܓܘ ܪܒܐ ܕܘܟܢ̈ܐ ܝܘܓܘܣܠܒܝܐ، ܝܥܢܝ ܡܩܕܘܢܝܐ، ܟܠ ܐܝܬ ܠܗܘܢ ܒܬܪ̈ܘܬܐ، ܚܪܬܐ ܟܠ ܠܙܡ ܝܢܐ ܟܡ ܚܕ ܣܒܪܐ. ܪܒܐ ܨܦܝܝ، ܘܐܝܬ ܠܝ ܣܒܪܐ ܐܗܐ ܡܢܕܝ ܒܬ ܦܐܫ ܟܬܝܒܐ ܓܘ ܛܒܥܬܐ ܬܪܝܢܬܐ ܕܟܬܒܘܟܘܢ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܓܝܣܐ ܕܐܬܘܪ̈ܝܐ ܥܒܝܪܐ ܓܘ ܓܝܣܐ ܐܢܓܠܝܫܝܐ ܡܢ ܒܬܪ ܦܠܫܐ ܩܕܡܝܐ، ܘܬܘܡܡ ܠܗܘܢ ܗܠ ܒܬܪ ܦܠܫܐ ܬܪܝܢܐ، ܬܒܝܠܝܐ ܬܪܝܢܐ ܗܠܒܬ. ܡܢ ܫܢܬܐ ܕ1942 ܫܘܬܐܣ ܠܗܘܢ ܢܚܝܬܐ ܪܩܝܥܐ، ܝܢ parachute group ܕܐܬܘܪ̈ܝܐ، ܘܐܢܝ ܝܗܘܐ ܕܚܫ ܠܗܘܢ، ܦܝܫܐ ܫܘܬܐܣܐ ܓܘ ܐܠܟܣܢܕܪܝܐ ܓܘ ܡܨܪ، ܘܡܢ ܬܡܐ ܦܝܫܢܐ ܡܫܘܕܪܐ ܠܝܘܪܘܦ، ܩܕ ܦܠܫܢܐ ܕܪܩܘܒܠ ܢܐܙܝ̈ܐ ܓܘ، ܡܕܟܪܢ ܓܘ ܐܝܛܠܝܐ ܘܓܘ Greece ܘܓܘ ܐܠܒܢܝܐ، ܘܬܡܐ ܡܘܚܙܝܐ ܝܢܐ ܪܒܐ ܓܢܒܪܘܬܐ. ܘܐܢܐ ܚܕܘܢ ܫܡܝܥܐ ܚܝܐ ܓܘ ܐܝܛܠܝܐ، ܫܩܝܠܐ ܝܢܐ ܐܬܘܪ̈ܝܐ، ܫܩܝܠܐ ܝܢܐ ܚܕ ܕܘܟܬܐ ܪܒܐ ܐܣܩܐ ܕܓܪܡܢܝܐ. ܐܘ ܓܘܪܐ ܓܪܡܢܝܐ ܒܘܩܪܐ ܡܢܝ ܝܬܘܢ، ܐܚܬܘܢ ܠܐ ܝܬܘܢ ܕܡܝܐ ܠܓܪܡܢܝܐ؟ ܐܡܝܪܗ ܐܚܢܢ ܐܢܓܠܣܢܝ̈ܐ ܝܘܚ. ܐܡܝܪܗ ܠܐ، ܠܐ ܝܘܢ ܗܡܘܢܐ ܕܝܬܘܢ ܐܢܓܠܣܢܝ̈ܐ، ܠܐ ܝܬܘܢ ܕܡܝܐ ܠܐܢܓܠܣܢܝ̈ܐ. ܐܡܝܪܗ ܐܚܢܢ ܝܘܚ ܐܬܘܪ̈ܝܐ. ܐܡܝܪܗ ܗܕܝܐ ܦܪܡ ܠܝ، ܣܒܒ ܚܕ ܐܚܪܢܐ ܠܐ ܣܒܪ ܗܘܐ ܕܩܪܒ ܗܘܐ ܠܐܟܐ ܘܫܩܠ ܗܘܐ ܠܗ ܕܘܟܬܐ. ܝܥܢܝ ܒܫܪܪܐ، ܪܒܐ ܡܪܡܢܬܐ ܕܪܫܐ ܝܠܗ ܐܝܐ ܬܫܥܝܬܢ، ܬܫܥܝܬܐ ܕܐܒܗ̈ܬܢ ܓܢܒܪ̈ܐ. ܘܚܫܚܬܐ ܝܠܗ ܩܕ ܓܘ ܥܕܢܐ ܕܦܠܫܐ ܬܪܝܢܐ، ܪܒ ܚܝܠܐ ܕܚܝܠܘ̈ܬܐ ܝܢ ܠܘܝ̈ܐ ܕܐܫܘܪ̈ܝܐ، ܝܗܘܐ ܪܒ ܚܝܠܐ ܙܝܥܐ ܓܝܘܪܓܝܣ. ܘܐܘܢ ܫܩܝܠܐ ܝܠܗ ܐܦ ܗܘ ܚܕ ܪܘܫܡܐ ܕܓܢܒܪܘܬܐ، ܐܘܐ ܝܠܗ ܪܘܫܡܐ ܕܡܠܝܟ ܡܠܟܘܬܐ ܒܪܝܛܢܝܬܐ، ܝܢ Order of the British Empire، ܘܫܩܝܠܐ ܝܠܗ ܪܘܫܡܐ ܐܚܪܢܐ، ܒܣ ܐܗܐ ܝܠܗ ܪܘܫܡܐ ܒܘܫ ܥܠܝܐ ܓܘ ܡܠܝܟ ܡܠܟܘܬܐ ܕBritish ܝܢ British Empire. ܘܐܘܢ ܡܢ ܚܕ ܝܗܠܐ ܕܐܢܝ ܢܚܝܬܐ ܪܩܝܥܐ ܝܢ parachute ܓܘ ܕܐܬܘܪ̈ܝܐ، ܐܢܝ ܝܗܘܐ ܕܫܘܪܟ ܠܗܘܢ ܒܫܡܐ ܕܐܬܘܪ̈ܝܐ ܓܘ ܕܐܗܐ ܡܪܕܝܬܐ ܕܙܟܘܬܐ ܕܡܘܕܟܪܢ ܓܘ ܠܢܕܢ ܫܢܬܐ ܕ1946. ܗܕܝܐ ܠܐ ܝܕܥܢ ܐܢ ܐܝܬ ܚܕ ܡܢܕܝ ܐܚܪܢܐ، ܚܬܐ ܓܢܐ، ܐܝܬܠܟܝ ܒܘܩܪ̈ܐ ܐܚܪ̈ܢܐ؟ ܒܚܫܒܢ ܡܛܐ ܠܢ ܥܠ ܚܘܬܡܐ ܕܚܘܪܙܢ. ܐܚܟܝ ܠܐܟܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܪܒܐ ܦܪ̈ܨܘܦܐ ܕܐܟܝ ܕܐܡܝܪܢ ܡܢ ܩܕܡ ܥܕܢܐ ܗܘܝܪܢܐ ܩܬܢ ܒܗܕܪܬܐ ܕܐܗܐ ܚܘܪܙܐ، ܒܗܕܪܬܐ ܕܐܗܐ photo album ܩܕ ܒܙܘ ܗܘܡܙܡ ܠܢ، ܘܪܒܐ ܐܢܢܩܝܬܐ ܝܠܗ ܡܕܟܘܪܐ ܫܡܢ̈ܐ ܕܐܢܝ ܩܕ ܪܒܐ ܗܘܝܪܢܐ، ܩܐ ܛܘܦܣܐ ܡܝܩܪܐ ܓܘܪܓ ܠܙܪ ܡܢ Saint Petersburg، ܘܐܕܝܐ ܗܝܘܪܢ ܠܗ ܒܕܐܗܐ ܚܘܪܙܐ ܚܝܐ ܩܕ ܥܒܕܘ ܠܗ ܡܝܩܪܐ ܦܪܝܕܪܝܟ، ܐܝܢܐ ܡܝܩܪܐ ܓܘܪܓ ܦܪܣܘ ܠܗ ܓܘ site ܕܐܘܪܘܣܢܝܐ، ܘܗܘܝܪܢ ܠܗ ܒܫܟܠܐ، ܘܪܒܐ ܪܒܐ ܦܪ̈ܝܫܐ ܦܪ̈ܝܫܐ ܐܬܘܪ̈ܝܐ ܡܢ ܡܕܝܢܬܐ ܕܡܘܣܟܘ، ܡܢ ܡܕܝܢܬܐ ܕܩܪܝܡܣܟ، ܐܝܓܘܪ ܩܙܩܘܦ، ܓܝܘܪܓܝܣ ܫܡܟܘ ܡܢ ܡܘܣܟܘ، ܘܡܝܩܪܬܐ ܓܠܝܢܐ ܡܢ ܚܕܐ ܡܕܝܢܬܐ ܣܘܪܬܐ ܩܪܝܡܣܟ، ܣܘܣܢܐ ܐܠܟܣܢܘܒܐ، ܪܒܝܬܐ ܣܘܣܢܐ ܡܢ ܐܪܡܢܝܐ، ܬܝܡܝܢܐ ܬܘܡܣܘܒܐ ܡܢ ܡܬܐ ܕܕܒܝܢ ܡܢ ܐܪܡܢܝܐ، ܦܪ̈ܝܫܐ ܦܪ̈ܝܫܐ. ܐܕܝܐ ܦܚܠܝܬܘܢ ܠܝ ܐܢ ܠܐ ܬܚܪܢ ܟܠܗ ܫܡܢ̈ܐ، ܗܘܝ ܟܠܗ ܒܣܝܡ̈ܐ، ܛܥܢܢ̈ܐ ܕܡܢܬܐ ܝܘܚ ܡܢ ܟܠܗ ܩܕ ܗܘܝܪܢ ܩܬܢ ܒܝܕ ܐܢܝ ܣܘܪ̈ܝܬܐ، ܘܕܐܟܝ ܕܐܡܪܝ ܐܘܦ ܐܕܝܘܡ ܐܠܝܕܢ ܡܘܬܝܢܐ ܪܒܐ ܣܘܪ̈ܝܬܐ، ܐܘܦ ܡܢ ܩܙܚܣܬܢ، ܐܘܦ ܡܢ ܐܪܡܢܝܐ، ܐܘܦ ܡܢ ܓܘܪܓܝܐ. ܣܒܒ ܗܝ ܥܕܢܐ ܝܗܘܐ ܚܘܝܕܐ ܣܘܒܝܬܝܐ ܘܟܠܗ ܝܗܘܐ ܚܛܪܐ ܘܟܠܗ ܫܘܪܟܐ ܝܢܐ ܓܘ ܕܐܗܐ ܦܠܫܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܗܝܪܢ̈ܐ ܘܗܕܪܢ̈ܐ ܘܡܪܝܙܢ̈ܐ ܘܫܪܟܢ̈ܐ ܓܘ ܕܐܗܐ ܚܘܪܙܐ. ܛܥܢܢ̈ܐ ܕܡܢܬܐ ܝܘܚ ܡܢ ܟܠܘܟܘܢ. ܘܓܘ ܚܘܬܡܐ ܕܐܗܐ ܚܘܪܙܐ، ܐܢ ܐܝܬܠܘܟܘܢ ܚܕ ܡܢܕܝ ܩܕ ܒܥܝܬܘܢ ܐܡܪܝܬܘܢ ܩܐ ܟܠܗ ܚܙܝܢ̈ܢ، ܩܐ ܟܠܗ ܫܡܥܢ̈ܢ، ܦܩܕܘܢ. ܡܝܩܪܐ ܘܝܠܝܡ، ܫܒܩܚ ܒܫܝܢܐ ܩܐ ܟܠܗ ܦܪ̈ܓܢܢ ܘܡܘܬܠܘܟ ܩܕ ܡܘܢܫܝܐ ܝܘܬ ܘܒܥܝܬ ܐܡܪܬ. ܐܢܐ ܕܐܟܝ ܐܡܪܝ، ܡܢܝ ܐܬܪ̈ܘܬܐ ܕܦܠܫܐ، ܪܒܐ ܝܠ̈ܐ ܙܥܘܪ̈ܐ ܬܠܝܩܐ ܝܢܐ، ܪܒܐ ܥܠܡܐ ܡܝܬ ܠܗ. ܡܪܢ ܗܠ 57 ܡܠܝܘܢ̈ܐ ܕܦܠܫܐ، ܬܪܝ ܥܠܡܐ ܡܝܬ ܠܗ. ܘܒܝܐ ܐܢ ܐܚܪܢܐ ܥܠܡܐ ܠܐ، ܟܠ ܡܠܬܢ ܠܐ، ܠܐ ܫܘ ܘܗܘܝ ܒܣܝܡ̈ܐ، ܒܬ ܚܬܢܐ ܒܒܐ ܬܠܐ، ܘܝܐ ܐܚܐ ܬܢܝ ܡܘܬܢܐ، ܐܝܐ ܝܘܒܝܢܐ ܩܕ ܐܚܢܢ ܚܝܚ ܓܘ ܕܐܗܐ ܕܘܢܝܐ ܣܦܝܐ. ܒܣܝܡܐ ܩܐ ܕܝܘܟܘܢ ܐܚܘܢܝ ܣܡܝܪ، ܒܣܝܡܐ ܩܐ ܕܝܘܟܘܢ، ܘܪܘܒܝܢ ܩܐ ܕܝܘܟܘܢ، ܐܠܗܐ ܝܗܒܠܘܟܘܢ ܒܣܝܡܘܬܐ. ܐܗܐ ܡܢܕܝ ܩܕ ܚܙܝܘܢ ܒܒܢ ܣܒܢ، ܫܢܬܐ ܕܐܢܐ ܐܝܕܢ ܒܩܪܝܐ ܒܙܐ، ܝܥܢܝ ܐܢܟܝܬܐ ܩܕ ܒܙܐ، ܐܢܫܐ ܠܝܬ ܦܪܡܘܝܐ ܡܘܕܝ، ܩܕ ܠܐ ܒܪܡܐ، ܠܐ ܦܢܐ ܐܩܠܘ ܩܕ، ܠܐ ܒܝܟ ܡܢܕܝ، operation ܕܘܢܐ، ܐܝܐ ܡܘܕܝ ܡܪܐ ܠܐ، ܗܝܟ ܚܕ ܐܢܫܐ ܡܢܕܝ ܠܐ ܚܙܐ. ܒܣܝܡܐ ܪܒܐ. ܡܝܩܪܐ ܪܘܒܝܢ، ܐܝܬܠܘܟܘܢ ܡܢܕܝ ܗܘܝܬܘܢ ܒܣܝܡ̈ܐ. ܡܢ ܩܕܡܝܬܐ ܒܥܝܢ ܩܕ ܠܐ ܗܘܝ ܠܢ ܐܚܢܢ ܓܒܪ̈ܐ ܕܦܠܫܐ، ܗܘܝ ܠܢ ܐܚܢܢ ܓܒܪ̈ܐ ܕܝܘܠܦܢܐ، ܕsport، ܕܐܘܡܢܘܬܐ ܗܘܝ ܠܢ، ܕسينما ܗܘܝ ܠܢ، ܗܕܟܐ ܗܘܝ ܠܢ ܓܒܪ̈ܐ، ܒܝܕ ܚܕ ܫܘܠܢ ܫܡܢ ܝܕܥ ܠܗ، ܠܐ ܓܘ ܦܠܫܐ، ܠܐ ܓܘ ܦܠܫܐ، ܦܠܫܐ ܠܐ ܗܘܝܢܝ ܩܐ ܟܘ ܚܕ ܐܢܫܐ، ܗܘܝܐ ܪܗܬܘܬܐ، ܗܘܝܢܝ ܚܘܒܐ ܘܚܕܘܬܐ ܓܘ ܟܠܗ ܕܘܢܝܐ، ܠܐ ܗܘܝܢܝ ܗܕܟܐ ܡܪܥܐ ܡܓܘܕܝܘ ܐܝܬܢ، ܘܛܥܢܢ ܡܢܬܐ ܝܘܚ، ܗܘܝ ܒܣܝܡ̈ܐ ܟܠܗ ܝܠ̈ܐ، ܢܘܓ̈ܐ، ܝܠ̈ܐ ܙܥܘܪ̈ܐ ܩܕ ܡܬܒܝ ܝܢܐ ܐܝܩܪܐ ܩܐ ܐܒܗܬܝܗܝ، ܩܐ ܣܒܘܢܝܗܝ، ܣܒܘܢܐ ܕܒܒܐ ܕܣܒܘܢܝܗܝ، ܩܕ ܐܕܝܘܡ ܝܘܡܐ ܟܠ ܡܘܝܕܠ ܒܬܟܪܐ ܝܢܐ. ܗܘܝ ܒܣܝܡ̈ܐ ܫܘܬܦܝ̈ܐ، ܗܘܝ ܒܣܝܡ̈ܐ ܐܢܝ ܥܠܡܐ ܕܝܢ، ܗܘܝ ܒܣܝܡ̈ܐ ܐܕܡ ܕܥܘܡܪܐ، ܐܘܦ ܩܫܐ، ܐܘܦ ܫܡܫܐ ܩܕ ܒܬܟܪܐ ܝܢܐ ܝܘܡܐ، ܗܘܝ ܒܣܝܡ̈ܐ ܙܡܪ̈ܐ ܕܝܢ ܩܕ ܒܙܡܪܐ ܝܢܐ، ܡܘܠܚܡܐ ܝܢܐ ܙܡܪ̈ܝܬܐ، ܫܠܝܛ ܙܡܪܐ، ܟܠܗ ܗܘܝܪܐ ܝܢܐ ܩܐ ܕܐܗܐ ܝܘܡܐ. ܐܝܢܐ ܡܢܕܪܫ ܐܡܪܢ، ܠܐ ܗܘܝ ܠܢ ܓܒܪ̈ܐ ܕܦܠܫܐ، ܗܘܝ ܠܢ ܓܒܪ̈ܐ ܒܡܢܕܝ ܐܚܪܢܐ. ܐܚܪܬܐ ܒܥܝܢ ܡܢܬܐ ܥܒܕܢ ܩܕ ܒܚܙܝܐ ܝܢܐ ܐܬܘܪ̈ܝܐ ܟܠܗ ܕܘܢܝܐ، ܒܥܝܢ ܩܕ ܐܢܝ ܫܡܢ̈ܐ ܩܕ ܐܚܢܢ ܟܠܗ ܦܠܘܛܐ ܝܘܚ ܡܢ أرشيف، ܡܢ ܟܠ ܕܘܟܐ ܒܟܬܒܐ ܝܘܚ، ܠܐ ܐܚܟܝ ܫܢ̈ܐ. ܐܢܫܐ ܓܪܓ ܟܬܒ ܠܗܘܢ ܬܫܥܝܬܐ ܕܫܪܝ ܡܢ ܬܫܥܝܬܐ ܕܒܝܬܘܬܘܟ، ܬܫܥܝܬܐ ܕܡܬܘܟ، ܬܫܥܝܬܐ ܕܚܙܡܢܘܟ، ܓܪܓ ܟܬܒܝ، ܣܒܒ ܐܚܢܢ ܒܚܝܐ ܝܘܚ ܗܘܐ ܓܘ ܡܘܝܐ، Soviet Union ܦܘܪܦܣ ܠܗ، ܟܠܢ ܡܢ ܡܘܝܐ ܚܝܫܚ، ܒܘܪܒܙܚ ܓܘ ܟܠ ܪܘܣܝܐ، ܒܬܪ ܚܕ 20، 30 ܫܢ̈ܐ، ܠܐ ܝܕܥܝܢܝ ܡܢܝ ܚܙܡܐ ܕܡܡܐ، ܝܠ̈ܐ ܙܥܘܪ̈ܐ ܕܝܢ، ܢܘܓ̈ܐ ܕܝܢ، ܟܘܝܕܐ ܠܐ ܝܕܥܝܢܝ. ܕܐܟܝ ܥܒܪܗ 70، 80، 100 ܫܢ̈ܐ ܡܢ ܐܬܪܐ ܡܚܝܐ ܝܢܐ ܙܝܓܐ ܒܟܬܒܐ ܝܢܐ ܩܐ ܓܢܐ، ܩܕ ܐܚܢܢ ܓܘ ܪܘܣܝܐ ܐܝܬ ܗܘܐ ܠܢ ܚܙܡܢ̈ܐ، ܒܘܪܡܡܘܢܝ ܚܝܫܐ ܠܐܘܣܬܪܠܝܐ، ܐܚܘܢܝ ܚܝܫܐ ܠܐܠܡܢܝܐ، ܡܨܘܚ ܢܘܝܕܠ ܒܚܙܝܐ ܝܢܐ، ܐܚܢܢ ܒܬ ܗܘܚ ܒܬܪ ܚܕ 40، 50 ܫܢ̈ܐ ܗܕܟܐ. ܐܘܦ ܐܬܘܪ̈ܝܐ ܐܢ ܩܕ ܡܢ ܣܘܪܝܐ ܚܝܫܐ ܝܢܐ، ܡܢ ܬܘܪܟܝܐ ܚܝܫܐ ܝܢܐ، ܡܢ ܥܝܪܩ، ܐܝܪܢ، ܐܘܦ ܐܢܝ ܗܕܟܐ ܒܬ ܗܘܝ ܠܗ. ܐܕܝܐ ܒܘܪܒܙܐ ܝܢܐ، ܒܬܪ 40، 50 ܫܢ̈ܐ نتيجة ܠܐ ܝܬܝ ܢܒܓܐ ܟܘܝܕܠ. ܟܬܘܒܘܢ ܠܗ ܬܫܥܝܬܐ ܕܒܝܬܘܬܘܟܘܢ. ܟܬܘܒܘܢ ܡܢܝ ܡܢ ܕܡ ܡܬܘܐ ܡܐܝܟܐ ܐܬܝܐ ܝܗܘܐ. ܐܚܢܢ ܗܠ ܐܕܝܐ ܐܝܬܠܢ ܫܡܢ̈ܐ ܩܕ ܬܠܝܩܢܐ ܠܐ ܝܢܐ ܦܘܠܛܐ ܠܦܬܐ، ܐܢ ܐܬܘܪ̈ܝܐ ܩܕ ܗܘܐ ܠܗܘܢ ܓܘ ܦܠܫܐ ܕܥܝܪܩܢܝܐ ܐܝܪܢܝܐ. ܠܐܙܡ ܝܠܗ ܫܡܢ̈ܐ ܡܫܟܘܚܐ، ܠܐܙܡ ܝܠܗ ܬܫܥܝܬܐ ܕܝܗ، ܠܐܙܡ ܝܠܗ ܝܕܥܚ ܐܚܢܢ ܡܢܝ ܝܘܚ، ܣܒܒ ܒܬܪ ܐܕܝܘܡ ܝܘܡܐ ܐܝܬܢ ܟܠ ܡܢܕܝ، ܐܝܬܢ internet، ܐܝܬܢ ܬܟܢܝܟܐ، ܠܐ ܝܠܗ ܡܐܟ ܩܕܡܬܐ ܡܐܟ ܕܐܝܬ ܡܫܢܐ. ܐܚܟܝ ܚܕ ܡܢܬܐ ܥܒܕܢ ܡܢܘܟܘܢ، ܗܝ، ܕܝܡܘܢ ܠܗ ܫܪܝܡܘܢ ܡܢ ܬܫܥܝܬܐ ܕܒܝܬܘܬܘܟܘܢ. ܚܕܟܐ ܗܘܝܬܘܢ ܒܣܝܡ̈ܐ، ܬܦܩܚ ܩܐ ܨܦܝܝ ܝܘܡܢ̈ܐ، ܩܐ ܨܦܝܝ ܫܘܠܢ̈ܐ، ܩܐ ܨܦܝܝ ܓܒܪ̈ܐ، ܓܒܪ̈ܐ ܕܝܘܠܦܢܐ ܗܘܝܢܝ، ܣܦܘܪܬ ܗܘܝܢܝ. ܐܘܦ ܐܚܬܘܢ ܪܒܝ ܣܡܝܪ ܓܢ ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܫܘܠܐ ܕܥܒܕܝܬܘܢ، ܐܚܢܢ ܐܝܬ ܠܗ ܡܨܝܬܢ، ܗܡܫܐ ܗܘܚ ܐܪܚܘܟܘܢ ܩܐ ܨܦܝܝ ܫܘܠܢ̈ܐ. ܘܫܡܫܝܢܐ. ܒܣܝܡܐ. ܒܣܝܡܐ ܪܒܐ، ܪܒܐ، ܪܒܐ ܐܝܬܠܢ ܛܥܢܬܐ ܕܡܢܬܐ ܡܢ ܬܪܘܝܟܘܢ، ܡܢܕܝ ܩܕܡܝܐ ܩܐ ܦܘܠܚܢܘܟܘܢ ܐܘܡܬܢܝܐ ܓܘ ܚܩܠܐ ܕܐܘܡܬܐ، ܩܐ ܟܬܒܬܐ ܕܐܢܝ ܡܢܕܝܢ̈ܐ ܬܫܥܝܬܢܝ̈ܐ ܘܐܠܨܝ̈ܐ. ܘܪܒܐ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܡܢܢ ܓܘ ܕܐܗܐ ܬܦܩܬܐ ܩܐ ܝܘܬܪܢܐ ܕܒܢܝ̈ ܥܡܢ. ܘܗܠܒܬ ܡܚ ܗܡܫܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܡܝܩܪܐ ܦܪܝܕܪܝܟ ܕܘܡܢ، ܕܠܐ ܒܕܝܗ ܠܐ ܡܨܚ ܗܘܐ ܕܡܪܚܛܚ ܗܘܐ ܠܐܗܐ ܚܘܪܙܐ، ܩܕ ܗܘ ܡܪܚܘܛܐ ܠܗ ܐܗܐ ܚܘܪܙܐ ܩܬܢ. ܗܘܝܬ ܪܒܐ ܪܒܐ ܒܣܝܡܐ ܡܝܩܪܐ ܦܪܝܕܪܝܟ. ܘܒܛܠܒܐ ܝܘܢ ܢܝܚܐ ܩܐ ܪ̈ܘܚܬܐ ܕܣܗܕܢ، ܣܗܕ̈ܐ ܐܬܘܪ̈ܝܐ ܘܣܗܕ̈ܐ ܕܟܠ ܥܡܐ ܕܗܘܝ، ܕܝܢܐ ܦܠܝܫܐ ܕܪܩܘܒܠ ܚܝܠܘ̈ܬܐ ܕܒܝܫܐ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ ܐܝܟܐ ܕܝܬܘܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܠܗܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܐܕܝܐ ܓܘ Facebook، ܟܠ ܚܒܪ̈ܘܬܐ ܕܝܢ، ܒܢܝ̈ ܐܘܡܬܐ ܕܝܢ، ܩܕ ܒܚܙܝܐ ܝܢܐ ܐܗܐ ܚܘܪܙܐ، ܒܟܬܒܐ ܝܢܐ ܬܡܐ comment، ܘܚܕ ܡܢܝܗܝ ܡܝܩܪܐ ܦܪܝܕܪܝܟ ܡܘܚܙܐ ܠܗ، ܝܗܘܐ ܡܝܩܪܬܐ ܦܠܘܪܐ ܡܢ ܐܡܪܝܟܐ، ܐܝ ܝܠܗ ܗܡܫܐ ܥܡܢ ܘܒܚܙܝܐ ܝܠܗ ܚܘܪܙܢ ܘܗܡܫܐ ܨܦܝܝ ܫܘܠܢ̈ܐ ܒܟܬܒܐ ܝܠܗ ܩܬܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܕܡܓܕ ܠܐ ܝܘܚ ܡܡܛܘܝܐ ܐܚܢܢ ܟܠ ܡܢܕܝ ܚܙܚ ܘܓܘܒܚ، ܒܠܟܐ ܕܒܘܩܪ̈ܐ ܗܘܝܬܘܢ ܟܬܝܒܐ. ܡܢ ܒܬܪ ܗܕܐ ܟܠ ܒܚܙܚ ܠܗܘܢ، ܓܘܒܚ ܠܗܘܢ. ܐܚܢܢ ܒܠܒܐ ܒܪܘܚܐ ܥܡܘܟܘܢ ܝܘܚ، ܐܚܟܝ ܠܐ ܝܘܚ ܡܨܝܐ ܓܘ ܚܘܪܙܐ ܟܠ ܡܢܕܝ ܚܕ ܓܗܐ ܥܒܕܚ ܠܗ ܘܗܘ ܡܢܕܝ ܐܢܢܩܝܐ ܗܡܙܡܚ ܠܗ ܘܚܙܚ ܠܗܘܢ ܐܢ ܡܘܕܥܢܘܝܬ̈ܐ ܕܩܕ ܐܚܬܘܢ ܟܬܝܒܐ ܝܬܘܢ ܩܬܢ. ܐܝܢܐ ܐܕܝܐ ܛܥܢܢܬܐ ܕܡܢܬܐ ܝܘܢ ܡܢ ܟܠܘܟܘܢ، ܡܝܩܪܐ ܘܝܠܝܡ، ܪܒܝ ܣܡܝܪ ܚܘܫܒܐ، ܡܝܩܪܐ ܪܘܒܝܢ ܐܠܟܣܢܘܦ، ܘܝܠܝܡ ܝܘܣܝܦܘܦ، ܩܐ ܕܐܗܐ ܚܘܪܙܐ ܕܩܕ ܐܕܝܘܡ ܥܒܕ ܠܢ، ܘܦܪ̈ܓܢܢ ܡܘܚܒ̈ܐ، ܫܒܩܚ ܐܕܝܐ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ، ܘܡܢܕܪܫ ܐܗܐ ܝܘܡܐ، ܝܘܡܐ ܕܙܟܘܬܐ، ܓܘ ܦܠܫܐ ܬܪܝܢܐ، 75 ܫܢ̈ܐ ܕܝܘܡܐ ܕܙܟܘܬܐ، ܢܨܝܚܘܬܐ، ܓܠܝܒܘܬܐ، ܚܕܟܡܐ ܚܒܪ̈ܢܐ ܡܦܠܘܚܐ ܝܢܐ ܒܢܝ̈ ܐܘܡܬܐ ܕܝܢ، ܟܠ ܐܡܪܢ ܩܕ ܦܪܡܝ ܠܢ. ܗܘܐ ܒܪܝܟܐ ܘܗܘܝܬܘܢ ܒܣܝܡ̈ܐ ܩܕ ܝܬܘܢ ܗܘܐ ܥܡܢ. ܦܘܫܘܢ ܒܫܠܡܐ.